ສະບາຍດີ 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 ສະບາຍດີທຸກຄົນ ສະບາຍດີ. ແປງຄອມກ່ອນເນາະ. ເອົາ ແປງກ່ອນ ແປງກ່ອນ. ສະບາຍດີທຸກຄົນເນາະ. ເປັນພະຄຸນຂອງພະເຈົ້າເນາະ, ເປັນພະຄຸນຂອງພະເຈົ້າພະເຢຊູຄຣິດ ທີ່ພວກເຮົາໄດ້ມີ ລົມຫາຍໃຈອີກວັນໜຶ່ງເນາະ. ມື້ນີ້ໄດ້ມາມີລົມຫາຍໃຈ, ໄດ້ມີໂອກາດ ຈະມາແບ່ງປັນ ໜູນໃຈ ແລ້ວກະເຕືອນສະຕິພີ່ນ້ອງ ພວກເຮົາທັງຫຼາຍເນາະ. ດຽວກໍຈະນະມັດສະການພະເຈົ້າໄປກ່ອນເນາະ, ຟັງເພງນະມັດສະການພະເຈົ້າໄປ ແລ້ວກໍຈະ ຫຼັງຈາກນັ້ນເຮົາກໍຈະແບ່ງປັນ ໃນສິ່ງທີ່ ໄດ້ເຫັນຜ່ານພະຄຳຂອງພະເຈົ້າ ແລ້ວກະໃນສະຖານະການຕ່າງໆທີ່ເກີດຂຶ້ນໃນໂລກສັງຄົມເນາະ. ເຮົາຈະນະມັດສະການພະເຈົ້າໄປກ່ອນເນາະ ແລ້ວກໍເຮົາຈັ່ງສົນທະນາກັນໃນພະວະຈະນະທຳຂອງພະເຈົ້າ ແລະ ເລື່ອງລາວທີ່ເກີດຂຶ້ນໃນໂລກສັງຄົມນີ້. ສະບາຍດີ ສະບາຍດີ ທັກທາຍກັນເນາະ. ນະມັດສະການພະເຈົ້າ. ໂອເຄ ສະບາຍດີ ທັກທາຍກັນ ນະມັດສະການພະເຈົ້າ. ພະເຈົ້າເປັນຜູ້ຊົງຈັດຕຽມຫົນທາງ ແລະ ເສັ້ນທາງເນາະ. Our God is God, He's a way maker. Thank you, Jesus. Let's worship Him. ນະມັດສະການພະເຢຊູຮ່ວມກັນໃນຄ່ຳຄືນນີ້. ຮາເລລູຍາ. ນະມັດສະການ ນະມັດສະການ ນະມັດສະການພະເຈົ້າ. ຊົງທ່າມກາງທີ່ນີ້ ຂ້ານະມັດສະການ ຂ້ານະມັດສະການ ຊົງປະທານ ເຄື່ອນໄຫວທ່າມກາງເຮົາ ຂ້ານະມັດສະການ ຂ້ານະມັດສະການ ຊົງປະທານ ຊົງທ່າມກາງທີ່ ຂ້ານະມັດສະການ ນະມັດສະການພະເຢຊູ ມັດສະການ ການສະຈັນ ນັ້ນຄືພະເຈົ້າຂອງຂ້າ ຊົງທຳການມະຫັດສະຈັນ ມືດ ນັ້ນຄືພະເຈົ້າຂອງຂ້າ ຊົງປະທານ ຊົງສຳພັດດວງໃຈ ຂ້ານະມັດສະການ. ກຳລັງຮ້ອງຕາມເພງ ພາສາໄທບໍ່ຄ່ອຍ ບໍ່ໄດ້ ໄດ້ແຕ່ພາສາອັງກິດ. ດວງໃຈ ຂ້ານະມັດສະການ ຂ້ານະມັດສະການ ຊົງປະທານ ປ່ຽນທຸກຊີວິດ ຂ້ານະມັດສະການ ນະມັດສະການພະເຢຊູ ຂ້ານະມັດສະການ ຊົງປະທານ ປ່ຽນທຸກດວງໃຈ ຂ້ານະມັດສະການ ຂ້ານະມັດສະການ ໃນຄວາມມືດນັ້ນຄືຂອງພະເຈົ້າຂອງຂ້າ ອັດສະຈັນ ອັດສະ ຟັງບໍ່ທັນ ນັ້ນຄືອົງພະເຈົ້າຂອງຂ້າ ເຢ Windbreaker, time escaper, light in the darkness, my God, that is who you are. Waymaker, worker, promise keeper, light in the darkness, my God, that is who you are. You are, that is who you are. That is who you are. That is who you are. Yes, ພະເຈົ້າພະເຢຊູຄຣິດ ພະອົງຊົງເປັນພະເຈົ້າ ບໍ່ມີການປ່ຽນແປງ. You are, that is who you are. ຂອບຄຸນພະເຢຊູ. ຮາເລລູຍາ. ພະອົງເປັນພະເຈົ້າທີ່ບໍ່ມີການປ່ຽນແປງ. ເອແມນ ເອແມນ. ຂອບຄຸນພະເຢຊູ. ສຳຜັດ ພະອົງຊົງທຳການ ໄມ່ເຄີຍຢຸດຢັ້ງສັກ. Yes. ທຳການ ສຳຜັດ ພະອົງຊົງທຳການ ໄມ່ເຄີຍຢຸດຢັ້ງສິ້ນສຸດ. Yes. Yes. Even though I don't feel it's working, never stop, never stop working, never stop, you never stop working. Even though I don't feel you working. Yes. Stop, never stop working. Worker, promise keeper, light in the darkness. My God, that is who you are. Yes. Waymaker. ຄວາມມືດນັ້ນຄືເຈົ້າຂອງຂ້າ. That's who you are. Yes, promise keeper. That's who you are. That's who you are. That is who you are. You are. Yes. ຮາເລລູຍາ. ເຈົ້າຂອງຂ້າ ເຈົ້າຂອງຂ້າ ພະເຢຊູ. Glory. Thank you, Jesus. Yes, glory to Jesus, my Lord. That's right, sister. Praise the Lord. Hallelujah. ຄວາມມືດນັ້ນຄືພະເຈົ້າຂອງຂ້າ. ໃນຄວາມມືດນັ້ນຄືອົງພະເຈົ້າຂອງຂ້າ. ເອແມນ ເອແມນ. ອ້າວ ຕົບມືສັນລະເສີນພະເຈົ້າ. Glory, glory. ເອແມນ ເອແມນ. ໂອ້ ດຸເດືອດເລີຍພີ່ນ້ອງ. ທັກທາຍສະບາຍດີກັນເນາະ. ວັກສຸດທ້າຍບອກວ່າ ພະອົງຊົງທຳການອັດສະຈັນໃນທ່າມກາງຄວາມມືດເນາະ. ຈະຂໍທັກທາຍສະບາຍດີພີ່ນ້ອງເນາະ, ກະໄດ້ມີໂອກາດໃນວັນນີ້ດ້ວຍພະຄຸນ ດ້ວຍຄວາມເມດຕາຂອງພະເຈົ້າເນາະ ທີ່ໄດ້ມີໂອກາດ ມີລົມຫາຍໃຈ ໄດ້ນະມັດສະການ ໄດ້ເປັນພະຍານໜູນໃຈກັນ ເຊິ່ງກັນແລະກັນຕໍ່ໄປເນາະ. ຂໍອະທິຖານ ແລ້ວກໍເຮົາຈະສົນທະນາກັນເນາະ. ພະລາຊະບິດາເຈົ້າ, ລູກຂອບຄຸນພະເຢຊູອີກວັນໜຶ່ງ ທີ່ໄດ້ມີລົມຫາຍໃຈ ມີຊີວິດຢູ່ໃນຊ່ອງພະພັກຂອງພະເຈົ້າ, ໄດ້ມີໂອກາດທີ່ຈະນະມັດສະການ ສັນລະເສີນ ເປັນພະຍານໜູນໃຈ ຮັບໃຊ້ພະອົງ, ປະກາດຂ່າວປະເສີດ ເລື່ອງລາຊະອານາຈັກຂອງພະເຈົ້າ, ເລື່ອງຄວາມລອດພົ້ນ ໃນພະນາມພະເຢຊູ. ຂໍການນຳຈາກພະວິນຍານບໍລິສຸດໃນການແບ່ງປັນ ໃນການໜູນໃຈ. ຂໍພະອົງຊົງໃຊ້ປາກໃຊ້ລູກ ໃຊ້ປາກໃຊ້ລີ້ນຂອງລູກທີ່ຈະກ່າວຖ້ອຍຄຳຂອງພະເຈົ້າ ດ້ວຍຄວາມຈິງ ດ້ວຍໃຈຮັກ ດ້ວຍພະລັງອຳນາດທີ່ມາຈາກອົງພະວິນຍານບໍລິສຸດຂອງພະອົງ. ລູກຈຶ່ງອະທິຖານໃນພະນາມພະເຢຊູຄຣິດເຈົ້າ. ອາເມນ ອາເມນ. ໃນຕາມທີ່ເຮົາໄດ້ຮູ້ໄດ້ເຫັນເນາະ ທີ່ເຫດການທີ່ໄດ້ເກີດຂຶ້ນນະ ໃນທາງໂຊນຂອງເອເຊຍເນາະ ທັງພະມ້າ ທັງໄທ ທັງຈີນ ທັງໃນໂຊນນັ້ນ ກໍສະແດງຄວາມເສຍໃຈນຳເນາະ ສຳລັບພີ່ນ້ອງທີ່ສູນເສຍ ບໍ່ວ່າຈະເປັນທາງກຸງເທບ ທາງປະເທດໄທ ແລະ ໂດຍສະເພາະກະທາງພະມ້າເນາະ. ແຕ່ເສຍດາຍເພິ່ນ ຂ້ານ້ອຍກໍເວົ້າພາສາພະມ້າບໍ່ເປັນເນາະ ທ່ານເວົ້າເປັນກໍຈະສົ່ງຂໍ້ຄວາມໄປທາງພຸ້ນ. ຕາມໄດ້ຕິດຕາມຂ່າວ ກະຄົນເສຍກະປະມານຂຶ້ນມາຮອດເກືອບ 2000 ແລ້ວເນາະ. ກໍຍັງຄົ້ນຊອກຫາສົບ ແບບວ່າມັນໝຸ່ນໄປໝົດເນາະ ໃນຫຼາຍບ່ອນຫຼາຍທີ່. ທາງປະເທດໄທກໍມີແຕ່ບ່ອນຈຸດດຽວເນາະ ໃນກຸງເທບ ແຕ່ວ່າໃນພະມ້ານີ້ແບບ ໂອ້ ໜັກຫຼາຍ ໜັກຫຼາຍພີ່ນ້ອງເນາະ. ກໍເບິ່ງຂ່າວນັ້ນຂ່າວນີ້ ກໍເຫັນເຫດການຕ່າງໆ ແຕ່ວ່າເມື່ອມີເຫດການໃນລັກສະນະແບບນີ້ເກີດຂຶ້ນໃນລະດັບໂລກເນາະ ລະເຮົາ ສິ່ງທີ່ໄດ້ເຫັນອີກຢ່າງໜຶ່ງ ກໍຄືກ່ຽວກັບເລື່ອງການທຳນາຍເນາະ. ພີ່ນ້ອງບາງຄົນ ໂດຍສະເພາະພີ່ນ້ອງທາງໄທ ກໍຈະເຫັນ ໂດຍສະເພາະຄົນທີ່ໃຊ້ເຟສບຸກ ຫຼືໃນໂຊຊຽວມີເດຍ ກໍຈະເຫັນ ເຂົາເອີ້ນວ່າມີຜູ້ທຳນາຍ ເຂົາເອີ້ນວ່າໝໍທຳນາຍຕາບອດເນາະ. ກຳລັງເປັນກະແສທີ່ດັງ ຄົນກໍແຊກັນອຶກກະທຶກນຶກນອງກັນເນາະ ກ່ຽວກັບທຳນາຍກ່ຽວກັບເຫດການຕ່າງໆ ທີ່ມັນຈະເກີດຂຶ້ນໃນຍຸກສຸດທ້າຍ ຫຼືໃນຍຸກຂອງການສິ້ນໂລກເນາະ. ແລ້ວກໍທຳນາຍໄປວ່າ ມີເຫດການແນວນັ້ນແນວນີ້ຈະເກີດຂຶ້ນ ໄປເຖິງຮອດເສິກສົງຄາມເນາະ ບໍ່ວ່າຈະເປັນສົງຄາມຄັ້ງທີສາມ ຫຼືວ່າບໍ່ວ່າຈະເປັນຄວາມວຸ່ນວາຍສັບສົນໃນບົນໂລກນີ້ ໂລກກໍຈະຈ້ອນເຂົ້າ ແລ້ວກໍມັນກໍຈະເຈືອນລົງ ແລ້ວກໍຫຼາຍໆສິ່ງຫຼາຍຢ່າງເນາະ ມີການທຳນາຍໃນຮູບແບບນັ້ນ ກໍເປັນກະແສໄວຣັລທີ່ຫຼາຍຄົນແຊອອກໄປຕາມເຟສບຸກຕ່າງໆເນາະ ຕາມລາຍຕ່າງໆ ແລ້ວກໍບໍ່ພຽງແຕ່ໝໍທຳນາຍຕາບອດຄົນນີ້ ແລ້ວກໍມີການທຳນາຍທີ່ແປເປັນພາສາໄທແດ່ດ້ວຍເນາະ ແລ້ວກໍມາຈາກທາງປະເທດໄທດ້ວຍ ກໍເວົ້າເຖິງການທຳນາຍກ່ຽວກັບເລື່ອງການສິ້ນຍຸກນີ້ແຫຼະ ຍຸກສຸດທ້າຍນີ້ແຫຼະ ມີມາກມາຍເລີຍ ເປັນກະແສ ເມື່ອເຫດການເຫຼົ່ານີ້ເກີດຂຶ້ນ. ສະນັ້ນມັນກໍ ຖ້າຄົນທີ່ບໍ່ມີຈຸດຢືນຂອງຊີວິດ ກໍເກີດຄວາມສະທ້ານຫວັ່ນໄຫວ ເກີດການປັ່ນປ່ວນ ເກີດຄວາມສັບສົນ ເກີດຄວາມນ້ອຍໃຈ ແລ້ວເກີດແບບໜ້ອຍໜຶ່ງກໍຕົກໃຈ ໜ້ອຍໜຶ່ງກໍຢ້ານກົວເນາະ. ຈັ່ງຊັ້ນ ເຮົາເຫັນວ່າໃນປັດຈຸບັນນີ້ຂ່າວເນາະ ບໍ່ວ່າຈະເປັນຂ່າວໃນດ້ານການເມືອງ ບໍ່ວ່າໃນດ້ານສາສະໜາ ດ້ານຂອງສົງຄາມ ຫຼືການຕຽມທຳສົງຄາມ ຫຼືໄພທຳມະຊາດ ຫຼືສັງຄົມໃນບົນໂລກນີ້ ບໍ່ວ່າຈະຢູ່ສະຫະລັດອາເມລິກາ ຢູ່ທາງຢູໂຣບເນາະ ກໍຍິນມີຂ່າວລັດຖະບານທາງຢູໂຣບກໍໃຫ້ຕຽມເລື່ອງສົງຄາມ ອຶກກະທຶກນຶກນອງ ກົດໝາຍທາງສະຫະລັດອາເມລິກາກໍວຸ່ນວາຍກັນກ່ຽວກັບເລື່ອງເຄັ່ງງວດໃນການຄົນເຂົ້າຄົນອອກເນາະ ກ່ຽວກັບການສົ່ງຄົນກັບຄືນປະເທດຕ່າງໆ ແລ້ວກໍທາງໄທ ທາງພະມ້າກໍບໍ່ວ່າມັນໄປໝົດ ທັງເລື່ອງທາງການເມືອງ ທັງເລື່ອງຂອງໄພທຳມະຊາດເນາະ ແມ້ແຕ່ຢູ່ພະມ້າກໍຍັງ ທະຫານ ຫຍັງ ລັດຖະບານພະມ້າກໍຍັງທຳສົງຄາມໃນເມືອງກັບຄົນເຜົ່າກະຫຼ່ຽງຕ່າງໆເນາະ ກໍຍັງຂ້າຟັນລັນແທງກັນ ອຶກກະທຶກນຶກນອງຢູ່ ຍັງຖິ້ມລະເບີດກັນເນາະ ແລ້ວກໍມັນມີກໍເປັນກະແສຢ່າງມາກມາຍ ບໍ່ວ່າຈະເປັນດ້ານຂອງດ້ານເສດຖະກິດ ເມື່ອມັນມີເຫດການເຫຼົ່ານີ້ ມັນກໍເປັນຜົນສະທ້ອນໄປໝົດໃນການໃຊ້ຊີວິດເນາະ ແລ້ວມັນເກີດຄວາມລຳບາກທາງແນວຄິດຈິດໃຈ ມັນວຸ່ນມັນວາຍໄປໝົດ ມັນເໝືອນວ່າສັງຄົມທີ່ກຳລັງປົກຄຸມດ້ວຍອາກາດ ດ້ວຍເມກທີ່ມັນມືດ ມັນດຳ ແບບຄວາມໝາຍວ່າມັນເໝືອນກັບວ່າມັນລ່ອຍ ມັນບໍ່ມີກຳລັງ ເໝືອນເບິ່ງຄືວ່າມັນບໍ່ມີເຖິງອະນາຄົດທີ່ຈະແຈ່ມໃສເນາະ ມັນວຸ່ນມັນວາຍກັນໄປໝົດເນາະ. ບາງເທື່ອມີຫຍັງໜ້ອຍໜຶ່ງກໍແຕກຕື່ນກັນ ອຶກກະທຶກນຶກນອງ ບໍ່ວ່າຢູ່ໃສໃນປັດຈຸບັນນີ້ ແລ້ວໂດຍສະເພາະຢາກຈະມາເວົ້າເຖິງເລື່ອງການທຳນາຍທີ່ມັນເກີດຂຶ້ນເນາະ. ໃນພະຄຳພີໄດ້ເວົ້າເຖິງ ຜູ້ທຳນາຍປອມ ຫຼື ຜູ້ທຳນາຍທຽມເທັດເນາະ false prophet. ເຮົາເບິ່ງກັນໃນມັດທາຍບົດທີ 24 ຈະອ່ານໄປ ແລ້ວກໍພີ່ນ້ອງກໍຟັງໄປນຳກັນເນາະ. ໃນເລື່ອງລາວນີ້ກຳລັງເວົ້າເຖິງໃນ ອັນນີ້ຄືຈຸດເລີ່ມຕົ້ນຂອງການຫຍັງ? ເບື້ອງຕົ້ນຂອງຄວາມທຸກລຳບາກຂອງການສິ້ນຍຸກ ຫຼື ເປັນການເລີ່ມຕົ້ນ. ພະຄຳພີບອກວ່າເນາະ ພະເຢຊູເວົ້າ ຈະອ່ານໄປເລີຍເນາະ ເມື່ອພະອົງປະທັບຢູ່ພູມະກອກເທດ ພວກສາວົກມາເຝົ້າພະອົງຕ່າງຫາກ ກາບທູນວ່າ ຂໍຊົງໂຜດໃຫ້ພວກຂ້ານ້ອຍຊາບວ່າ ເຫດການເຫຼົ່ານີ້ຈະເກີດຂຶ້ນເວລາໃດ? ສິ່ງໃດເປັນໝາຍສຳຄັນ? ກຳລັງເວົ້າເຖິງວ່າເຫດການໃນຍຸກສຸດທ້າຍ ໃນບັ້ນປາຍຂອງຍຸກສຸດທ້າຍນີ້ ມັນມີອັນໃດມັນເປັນສິ່ງໝາຍສຳຄັນ ແລະ ເປັນສິ່ງທີ່ເຕືອນວ່າຍຸກສຸດທ້າຍນີ້ມັນໃກ້ເຂົ້າມາແລ້ວເນາະ. ສາວົກຂອງພະເຢຊູກຳລັງຖາມພະເຢຊູ ທ່ານຈະມາ ແລະ ສະໄໝເກົ່າຈະສິ້ນສຸດລົງ. ພະເຢຊູຕອບເຂົາວ່າ ເຂົາຄືພວກສາວົກ ຈົ່ງລະວັງໃຫ້ດີ ເປັນການເຕືອນສະຕິ ເປັນການ warning ລະວັງໃຫ້ດີ ຢ່າໃຫ້ຜູ້ໃດຫຼອກລວງພວກທ່ານໃຫ້ຫຼົງ. ສະນັ້ນ ເມື່ອພະເຢຊູເຕືອນລະວັງໃຫ້ດີ ຢ່າໃຫ້ຜູ້ໃດຫຼອກລວງພວກທ່ານໃຫ້ຫຼົງ ນັ້ນໝາຍວ່າໃນຍຸກສຸດທ້າຍ ໃນວາລະອະວະສານສຸດທ້າຍຂອງໂລກຂອງສັງຄົມ ຈະມີການຍົວະເຍົ້າ ຈະມີການຫຼອກລວງກັນ ການຕົ້ມຕຸນກັນ ອຶກກະທຶກນອງເກີດຂຶ້ນໃນໂລກສັງຄົມ ມັນເກີດຂຶ້ນແລ້ວ ແລ້ວມັນກໍຈະເກີດຂຶ້ນຫຼາຍກວ່າເກົ່າເນາະ. ແລະ ພະຄຳພີບອກວ່າ ດ້ວຍວ່າຈະມີຫຼາຍຄົນທີ່ອ້າງນາມຂອງເຮົາ ເຮົານີ້ແຫຼະເປັນພະຄຣິດ ຈະຫຼອກລວງຫຼາຍຄົນໃຫ້ຫຼົງໄປ. ໃນຍຸກສຸດທ້າຍນະ ບໍ່ວ່າຈະຜູ້ເຜີຍພະວະຈະນະປອມ ທຽມເທັດ ຫຼື ພະຄຣິດປອມເນາະ false Christ, false prophet ມັນກໍຈະເກີດຂຶ້ນມາກມາຍ ມັນເກີດຂຶ້ນແລ້ວ ຍັງມາກມາຍເນາະ ແລະ ການຜູ້ເຜີຍພະວະຈະນະປອມ ທຽມເທັດກໍມີມາກມາຍເກີດຂຶ້ນ. ທ່ານຈະໄດ້ຍິນຫຍັງ ເສິກສົງຄາມ ແລະ ຂ່າວລືເລື່ອງເສິກສົງຄາມ ຈົ່ງລະວັງ. ເຕືອນອີກແລ້ວຄັ້ງທີສອງ ຈົ່ງລະວັງ ຢ່າຕົກໃຈນະ. ເມື່ອເຮົາໄດ້ຍິນ ເມື່ອເຮົາໄດ້ເຫັນຕາມຟັງຂ່າວ ແລະ ຢູ່ໃນເຫດການທີ່ມັນວຸ່ນວາຍນີ້ ການເປັນມະນຸດເນາະ ທຸກຄົນກໍຕ້ອງຕົກໃຈ ມັນຕ້ອງເກີດຄວາມຄຳຖາມ ເກີດການສັ່ນສະທ້ານຫຼາຍຢ່າງ ແຕ່ພະຄຳພີວ່າຢ່າຕົກໃຈ ດ້ວຍວ່າເຫດການເຫຼົ່ານີ້ຈຳເປັນຕ້ອງເກີດຂຶ້ນ. ໃນໄພທຳມະຊາດທີ່ກຳລັງເກີດຂຶ້ນ ບໍ່ວ່າຈະເປັນນ້ຳຖ້ວມ, ໄຟໄໝ້ ຫຼື ແຜ່ນດິນໄຫວ, ອັນນີ້ຄືໄພທຳມະຊາດ, ເສິກເສືອເນາະ, ການກັນດານອາຫານ, ການອຶດຢາກ, ໂລກລະບາດ. ພະຄຳພີບັນທຶກຢ່າງຊັດເຈນ ແລະ ພະເຢຊູບອກວ່າ ພະຄຳພີວ່າ ດ້ວຍວ່າຢ່າຕົກໃຈ ດ້ວຍວ່າສິ່ງເຫຼົ່ານີ້ຈຳເປັນຕ້ອງເກີດຂຶ້ນ. ອັນນີ້ຄືຈຸດ ຄືສິ່ງໜຶ່ງ ຄືເຫດການຕ່າງໆທີ່ເກີດຂຶ້ນໃນໂລກຂອງສັງຄົມ ທີ່ກຳລັງເປັນສັນຍານທີ່ຈະເຕືອນ ແລະ ບອກວ່າ ວັນການສະເດັດມາຂອງພະເຢຊູ ຫຼື ວັນສິ້ນໂລກນີ້ ມັນເລີ່ມ ເຮົາກຳລັງເດີນເຂົ້າໃນເສັ້ນທາງໂຕນີ້ ມັນກຳລັງໃກ້ເຂົ້າມາແລ້ວເນາະ. ບັດນີ້ພະເຢຊູກໍບອກວ່າເນາະ ດ້ວຍວ່າປະເທດຕໍ່ປະເທດກໍຈະຕໍ່ສູ້ລົບກັນເນາະ ແລະ ມີຫຍັງ ທັງຈະມີການອຶດຢາກ ແລະ ແຜ່ນດິນໄຫວຕ່າງໆ ແຜ່ນດິນໄຫວຕ່າງໆ ແມ່ນບໍ່? ມັນບໍ່ໄດ້ໄຫວຢູ່ບ່ອນດຽວ ມັນໄຫວ ມັນແຜ່ນດິນໄຫວເກີດຂຶ້ນຫຼາຍໆບ່ອນ. ເມື່ອເກີດແຜ່ນດິນໄຫວ ເກີດຫຍັງ? ເມື່ອເກີດສົງຄາມ ການອຶດຢາກ ການກັນດານອາຫານກໍມີ ກໍເກີດຂຶ້ນ ເພາະຄົນບໍ່ໄດ້ທຳງານເນາະ. ຄືຍົກຕົວຢ່າງນີ້ ເຫດການທີ່ກຳລັງເກີດຂຶ້ນໃນພະມ້າໃນເວລານີ້ ຫຼາຍຄົນນະ ເປັນພັນໆ ບໍ່ມີເຮືອນຊານບ້ານຊ່ອງຢູ່ ບໍ່ມີເຂົ້າປາອາຫານແລ້ວເນາະ. ສະຫະປະຊາຊາດ ຫຼາຍປະເທດກຳລັງຈະເຂົ້າໄປຊ່ອຍໃນຕົງນີ້. ສະນັ້ນ ພະຄຳພີກໍວ່າເນາະ ມັນຈະມີເລື່ອງລະກ່າວ ເລື່ອງເລົ່າ ຂ່າວເລົ່າລືກ່ຽວກັບເລື່ອງເສິກສົງຄາມ ປະເທດຕໍ່ປະເທດ ອານາຈັກຕໍ່ອານາຈັກ. ເມື່ອກີ້ນີ້ກໍບໍ່ໂດນແມ່ນບໍ່? ມີຂ່າວຫຍັງອີກ? ຂ່າວວ່າອີຣານກັບເມກາຊິເອົາກັນອີກແລ້ວ ຊິລຸຍກັນອີກແລ້ວເນາະ. ປະທານປະເທດຂອງເມກາກໍບອກວ່າ ຢຸດ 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 ໃນການສ້າງນິວເຄລຍ. ອີກຝ່າຍໜຶ່ງກໍບໍ່ຢຸດ ຊິລຸຍຕໍ່ໄປ. ບໍ່ວ່າຈະເປັນເກົາຫຼີເໜືອເນາະ ມັນມີເລື່ອງເລົ່າລືສິ່ງເຫຼົ່ານີ້ເກີດຂຶ້ນນະ. ຖ້າພີ່ນ້ອງຕາມຂ່າວ ຫວ່າງບໍ່ດົນມານີ້ ເນາະ, ໂດຍສະເພາະທາງຂ່າວໄທ ເຫັນບໍ່? ແມ້ແຕ່ທາງປະເທດໄທກໍສົ່ງທະຫານໄປຢູ່ທາງໃຕ້ ທີ່ກຳລັງມີປາກສຽງກັນໜ້ອຍໜຶ່ງກັບກຳປູເຈຍບໍ່ ກຳປູເຈຍບໍ່ ກຳປູເຈຍ. ທະຫານກຳປູເຈຍກໍມາ ທະຫານໄທກໍມາ ເບິ່ງຂ່າວນະ ສົ່ງທະຫານໄປອີກແລ້ວ ເຫັນບໍ່? ບໍ່ວ່າຢູ່ປະເທດໃດ ບໍ່ວ່າຢູ່ໃນສັງຄົມ ມັນວຸ່ນມັນວາຍກັນໄປໝົດ. ອັນນີ້ເຮົາບໍ່ໄດ້ເວົ້າວ່າປະເທດນັ້ນປະເທດນີ້ ອັນນີ້ມັນເວົ້າເລື່ອງຂອງຍຸກສຸດທ້າຍນະ ມັນເກີດສິ່ງເຫຼົ່ານີ້ເກີດຂຶ້ນ ບໍ່ວ່າຈະເປັນການກັນດານອາຫານ ບໍ່ວ່າຈະເປັນສົງຄາມເລື່ອງການເມືອງ ເລື່ອງເສດຖະກິດ ຫຼືເລື່ອງໄພພິບັດໂລກລະບາດ ເຫັນບໍ່ ໂຄວິດ ມັນບໍ່ແມ່ນເລື່ອງຂອງປະເທດ ມັນເປັນເລື່ອງຂອງບົນໂລກນີ້. ສົງຄາມມັນກໍເປັນເລື່ອງຂອງບົນໂລກນີ້. ແຜ່ນດິນໄຫວຕ່າງໆ ມັນກໍເປັນເລື່ອງຂອງໂລກ ມັນບໍ່ແມ່ນເລື່ອງຂອງປະເທດໜຶ່ງປະເທດໃດ ບຸກຄົນໜຶ່ງ ຊຸມຊົນໃດຊຸມຊົນໜຶ່ງ. ເພາະສິ່ງເຫຼົ່ານີ້ ພະຄຳພີໄດ້ທຳນາຍບອກລ່ວງໜ້າວ່າສິ່ງເຫຼົ່ານີ້ມັນຕ້ອງເກີດຂຶ້ນນະ ພີ່ນ້ອງທີ່ຮັກ. ບັດນີ້ພະຄຳພີບອກວ່າເນາະ ແຜ່ນດິນໄຫວຫຼາຍໆບ່ອນ ເຫດການທັງປວງ ພະຄຳພີບອກ ເຫດການທັງປວງນະ ເປັນເໝືອນຂັ້ນຕົ້ນຂອງຄວາມເຈັບປວດໃນການເກີດລູກ. ພະຄຳພີວ່າອັນນີ້ເປັນພຽງເຫດການຂັ້ນຕົ້ນ ເລີ່ມຕົ້ນເທົ່ານັ້ນ. ເຮົາຍັງບໍ່ໄດ້ເຂົ້າໄປເຖິງໃນລະຫວ່າງກາງຊ້ຳ. ປັດຈຸບັນນີ້ຄົນທັງໂລກວຸ່ນວາຍສັບສົນກັນແລ້ວບໍ່? ພຽງແຕ່ເບື້ອງຕົ້ນຂັ້ນຕົ້ນເທົ່ານັ້ນນະ. ອັນນີ້ເປັນການເຕືອນສະຕິນະ. ພະເຢຊູບອກວ່າ ໃນຂໍ້ 9 ເນາະ ເມື່ອນັ້ນເຂົາຈະມອບພວກທ່ານໄວ້ໃຫ້ທົນທຸກລຳບາກ ແລະ ຂ້າທ່ານເສຍ. ຄວາມເປັນຈິງໃນອະນາຄົດ ແມ່ນແຕ່ເລີ່ມຈາກຕົງນີ້ໄປເຖິງອະນາຄົດ ຄຣິສຕຽນຜູ້ເຊື່ອໃນພະເຢຊູນີ້ຈະຖືກການຂົ່ມເຫງຫຼາຍ ຈົນເຖິງຄວາມຕາຍພຸ້ນແຫຼະເນາະ ຈົນເຖິງຄວາມຕາຍ. ໃນຍຸກຂອງຊາຕານ ມັນຈະມາປົກຄອງເປັນມະນຸດໃນບົນໂລກນີ້ ທີ່ມັນຈະໃຫ້ກາປະທັບນຳເບີ 666 ນະ ຫົກສາມຕົວນະ ບໍ່ວ່າຈະຢູ່ແຂນຢູ່ໜ້າຜາກ ເປັນສັນຍະລັກໃນການ ມັນເປັນກ່ຽວກັບເລື່ອງຂອງລະບົບການຂອງການປົກຄອງ ຂອງການບໍລິຫານ ຢູ່ໃນບົນໂລກນີ້ ໃນການຈະເປັນກ່ຽວກັບເລື່ອງການຊື້ຂາຍ ເລື່ອງການນີ້ແຫຼະ ສິນຄ້າຕ່າງໆ ການເຂົ້າການອອກເນາະ. ໃນຍຸກນັ້ນອາດຈະບໍ່ໄດ້ໃຊ້ນາມບັດຫຍັງແລ້ວ ເຂົາຈະໃຊ້ທຸກຢ່າງມັນສະແກນເຂົ້າໄປເລີຍເນາະ. ມັນເປັນເລື່ອງລະບົບຂອງເທັກໂນໂລຊີ ເປັນລະບົບຂອງການປົກຄອງ ທີ່ມັນຈະເກີດຂຶ້ນໃນອະນາຄົດ ເມື່ອຊາຕານມັນມາປົກຄອງ ເມື່ອມັນມາ ມັນຈະມາໃນການເປັນມະນຸດ ແຕ່ມັນເປັນວິນຍານຢູ່ໃນມະນຸດເນາະ ທີ່ຈະປົກຄອງໃນບົນໂລກນີ້. ສະນັ້ນ ສິ່ງເຫຼົ່ານີ້ມັນຈະເກີດຂຶ້ນເນາະ ຄຣິສຕຽນກໍຈະຖືກຂົ່ມເຫງ. ຫວ່າງບໍ່ດົນມານີ້ ຫວ່າງເດືອນແລ້ວນີ້ ແມ້ແຕ່ຂ່າວໂລກບໍ່ອອກ ແຕ່ຂ່າວຂອງຄຣິສຕຽນອອກ. ຄຣິສຕຽນ 70 ຄົນຖືກຂ້າຢູ່ຄອງໂກນະ ຂ້າແບບບໍ່ແມ່ນປືນນະ ຄິດວ່າຕັດຄໍນະ 70 ຄົນ ບໍ່ເຄີຍມີມາກ່ອນໃນປະຫວັດສາດ. ເຂົ້າໄປໃນໂບດເລີຍ ເພາະວ່າໃນປະເທດນີ້ກະ ການປົກຄອງກະມີພາກສ່ວນກ່ຽວກັບເລື່ອງຂອງພວກທັງຈະໄປທາງມຸສລິມເນາະ ມຸສລິມ ທີ່ມຸສລິມມັນກໍມີຫຼາຍພັກຫຼາຍພວກເດີ ໂອເຄ ຢາກໃຫ້ເຂົ້າໃຈດ້ວຍ. ກະມຸສລິມທີ່ຢູ່ໃນຄວາມສະຫງົບສຸກໃນພີສກໍມີ ແຕ່ວ່າພວກ ມັນມີພວກໜຶ່ງອີກ ເປັນພວກທີ່ວ່າຕ້ອງຂ້າຄົນ ແບບວ່າຂ້າຝ່າຍຕົງກັນຂ້າມເນາະ. ອັນນີ້ເຮົາເຫັນການຂົ່ມເຫງ ແຕ່ຢູ່ທີ່ນີ້ບໍ່ໄດ້ບອກວ່າພວກມຸສລິມຂ້າຄຣິສຕຽນຢູ່ຄອງໂກເນາະ ແຕ່ວ່າມັນກໍມີພາກສ່ວນໃນຕົງນັ້ນເນາະ ແຕ່ວ່າເຮົາບໍ່ຮູ້ວ່າລາຍລະອຽດນັ້ນມັນກຸ່ມໃດໂຕນັ້ນ ແຕ່ວ່າມັນກ່ຽວກັບເລື່ອງຂອງເລື່ອງສາສະໜານີ້ແຫຼະ ເລື່ອງຄວາມເຊື່ອນີ້ແຫຼະ ບໍ່ແມ່ນສາສະໜາ ແມ່ນແຫຼະ ເລື່ອງຄວາມເຊື່ອນີ້ແຫຼະເນາະ. ແລ້ວເຮົາເຫັນ ບໍ່ວ່າຢູ່ອິນເດຍນະ ຢູ່ທາງອິນເດຍ ທາງ Middle East ຫວ່າງບໍ່ດົນມານີ້ ເຂົາເອົາໄມ້ທຸບຄຣິສຕຽນຜູ້ໜຶ່ງ ອັນນີ້ເປັນຮິນດູ ພວກຮິນດູອີກ ແລ້ວກໍເອົາແບບວ່າ ເອົາຜ້າພັນນະ ເປັນຜ້າຫົ່ມນີ້ແຫຼະ ທຸບຕີ ແລ້ວກໍມີການ ເຄີຍເຫັນວິດີໂອຢູ່ແອຟຣິກາ ຖືກເຜົາທັງເປັນກໍມີ ຝັງດິນ ແບບຝັງທີ່ຍັງບໍ່ທັນຕາຍ ຍັງບໍ່ທັນຕາຍຝັງກ່ອນນະ ກໍມີນະ. ສະນັ້ນການຂົ່ມເຫງມັນຈະເກີດຂຶ້ນຫຼາຍ ຄວາມອະທຳ ຄວາມຊົ່ວ ເມື່ອເວລາຍຸກສຸດທ້າຍມັນຈ້ອນເຂົ້າມາແລ້ວ ຄວາມບາບ ຄວາມຊົ່ວເນີ້ຍ ມັນເພີ່ມຂະຫຍາຍອອກເນາະ. ເຮົາເຫັນໄດ້ຕົງນີ້ ເຫັນບໍ່? ເບິ່ງນັກຂ່າວທາງປະເທດໄທເວົ້າບໍ່? ຫຼາຍປະເທດກຳລັງຢາກເຂົ້າໄປຊ່ອຍພະມ້າ ແຕ່ການປົກຄອງຂອງພະມ້າເນາະ ຜູ້ນຳຂອງພະມ້າກໍຍັງທຳເສິກ ທຳສົງຄາມກັບປະຊາຊົນ ພວກຊົນເຜົ່າ ຈົນຫຍັງ ຈົນ UN ນີ້ແບບຂໍຮ້ອງແບບວ່າໃຫ້ຢຸດກ່ອນ ໃຫ້ຢຸດການຂ້າຟັນລັນແທງກ່ອນ. ປະເທດຫຼາຍໆປະເທດຢາກເຂົ້າໄປຊ່ອຍ ຢຸດການຍິງກັນ ຢຸດການຂ້າກັນເນາະ. ແຕ່ຫຼາຍປະເທດຢາກເຂົ້າໄປຊ່ອຍເລື່ອງໄພວິບັດ ເລື່ອງໄພທຳມະຊາດທີ່ກຳລັງເກີດຂຶ້ນນີ້ ຊິເຂົ້າໄປໄດ້ຈັ່ງໃດ? ທາງພຸ້ນກໍຖິ້ມລະເບີດກັນ ໂອ້ຍ ກະທຶກນຶງນອງຢູ່ນະ ພີ່ນ້ອງ. ມັນວຸ່ນມັນວາຍໄປໝົດໃນໂລກສັງຄົມໃນປັດຈຸບັນນີ້. ບາດນີ້ເຮົາເບິ່ງເນາະ ແລ້ວພະຄຳພີວ່າເນາະ ຫຼາຍຄົນນະ ມີຫຼາຍຄົນນະ ຈະສະດຸດໃຈ ຫຼື ລະຫັກຫຼັງຊຶ່ງກັນແລະກັນ ກຽດຊັງຊຶ່ງກັນແລະກັນ. ໝໍທຳນາຍຂີ້ໂລບຫຼາຍຄົນຈະເກີດຂຶ້ນ ແລະ ຈະຫຼອກລວງຫຼາຍຄົນໃຫ້ຫຼົງໄປ. ໃນຍຸກສຸດທ້າຍ ໃນພະຄຳຂອງພະເຈົ້າ ໃນມັດທາຍບົດທີ 24 ຂໍ້ 10 ແປຈາກພາສາອັງກິດ ໃນຫຍັງ New Living Translation ບອກວ່າ ຫຼາຍຄົນຈະຫັນໜີຈາກພະເຢຊູ ຫຼາຍຄົນຈະປະຖິ້ມຄວາມເຊື່ອ ເມື່ອການຂົ່ມເຫງ ເມື່ອຄວາມກົດດັນບີບເຂົ້າມາ ບີບເຂົ້າມາ ບໍ່ວ່າຈະຢູ່ປະເທດໃດໃນບົນໂລກນີ້. ອັນນີ້ເຮົາບໍ່ໄດ້ເວົ້າເລື່ອງຂອງປະເທດ ເຮົາກຳລັງເວົ້າເຖິງຍຸກສຸດທ້າຍ ທີ່ຊາຕານ ວິນຍານຊົ່ວທີ່ມັນຢູ່ເບື້ອງຫຼັງ. ທຸກຄັ້ງທີ່ພີ່ນ້ອງເຫັນສາມຢ່າງເກີດຂຶ້ນ ການລັກ ຂ້າ ທຳລາຍ ໂຍຮັນບົດທີ 10 ຂໍ້ 10 ນັ້ນຄືກິດຈະການຂອງຊາຕານ. ມັນຈະມາໃນມຸມມອງຂອງຫຍັງ? ຂອງການປົກຄອງ, ມັນຈະມາໃນມຸມມອງຂອງການເມືອງ, ເສດຖະກິດ, ສັງຄົມ, ມັນຈະມາໃນຮູບແບບໃດກໍຕາມ. ທຸກຄັ້ງເມື່ອມີສາມສິ່ງເຫຼົ່ານີ້ເກີດຂຶ້ນ, ລັກ, ຂ້າ, ທຳລາຍ, ນັ້ນຄືກິດຈະການຂອງຊາຕານ. ຢູ່ໃນໂຍຮັນບົດທີ 10 ຂໍ້ 10 ໄປເປີດເບິ່ງເລີຍ. ຂະໂມຍມາລັກ, ຂ້າ ແລະ ທຳລາຍ. ສະນັ້ນ ເຮົາກຳລັງຢູ່ໃນຍຸກສຸດທ້າຍ ທີ່ຊາຕານມັນໃຊ້ສະໝຸນຂອງມັນ ທີ່ໃຊ້ຄົນລັກ ແບບວ່າລັກ, ຂ້າ ແລະ ທຳລາຍຊຶ່ງກັນແລະກັນ. ສົງຄາມເກີດຂຶ້ນ, ການຫັກຫຼັງຊັງບຽງກັນເກີດຂຶ້ນນະ. ສະນັ້ນ ມັນບໍ່ແມ່ນພຽງ ເພາະວ່າອັນນີ້ມັນເປັນເລື່ອງຂອງໂລກຂອງຝ່າຍວິນຍານ, ມັນບໍ່ແມ່ນ ມະນຸດບໍ່ໄດ້ເປັນສັດຕູກັນ. ແຕ່ວ່າຄວາມອິດສາບັງບຽດ, ຄວາມຢ້ານລື່ນຢ້ານເຫຼືອນະ, ທຸກຢ່າງ ອາການ ແລະ ຄວາມຮູ້ສຶກ ແລະ ຄວາມເຂົ້າໃຈ ແລະ ການສຳຜັດ ສິ່ງທີ່ມັນເປັນທາງລົບນີ້ ມັນມາຈາກວິນຍານຊົ່ວ, ມາຈາກຊາຕານ, ມາຈາກຜີພຸ້ນ. ມັນປ້ອນຄວາມຄິດເຂົ້າມາໃນສະໝອງຂອງຄົນ, ຢາກເປັນໃຫຍ່ເປັນໂຕ, ຢາກມີອຳນາດ, ຢາກປົກຄອງ, ແບບວ່າບໍ່ສົນໃຈໃນສິ່ງທີ່ບໍ່ຖືກຕ້ອງ. ອັນນີ້ຄືສິ່ງທີ່ຊາຕານມັນປ້ອນຄວາມຄິດເຂົ້າມາ, ໂດຍສະເພາະໃນທ່າມກາງບັນດາຜູ້ນຳໃນບົນໂລກນີ້. ເຫັນບໍ່? ສົງຄາມຫວ່າງບໍ່ດົນມາແລ້ວນີ້, ປີກາຍນີ້ ເຫັນບໍ່? ໂຊວຽດກັບຢູເຄຣນນະ, ຢາກປົກຄອງປະເທດນັ້ນ, ຢາກປົກຄອງປະເທດນີ້, ຢາກມີອຳນາດ, ຢາກເປັນໃຫຍ່ເປັນໂຕ. ອັນນີ້ຄືຄວາມຍິ່ງຄວາມອວດຂອງຊາຕານ. ສົງຄາມນີ້ມັນເຄີຍເກີດຂຶ້ນຢູ່ໃນບົນຟ້າສະຫວັນພຸ້ນ. ເປັນຫຍັງມັນເກີດຂຶ້ນ? ເພາະວ່າຫຍັງ? ເພາະຊາຕານມັນຢາກກະບົດ, ມັນຢາກເປັນພະເຈົ້າເນາະ. ແລ້ວສົງຄາມມັນຈຶ່ງເກີດຂຶ້ນເນາະ. ຢູ່ໃນພະນິມິດວິວອນບົດທີ 12 ຂໍ້ 7 ຂະນະນັ້ນສົງຄາມເກີດຂຶ້ນໃນຟ້າສະຫວັນ, ມີມິຄາເອນກັບເທບບໍລິວານຂອງຕົນຕໍ່ສູ້ຮົບກັບພະຍານາກ ຄືຊາຕານເນາະ. ພະຍານາກກັບບໍລິວານຂອງມັນກໍຕໍ່ສູ້, ແຕ່ພະຍານາກ ຄືຊາຕານ ບໍ່ສາມາດ, ບໍ່ອາດຊະນະໄດ້ ແລະ ພະຍານາກຈຶ່ງບໍ່ມີບ່ອນຢູ່ໃນສະຫວັນອີກ. ພະຍານາກເນາະ ພະຍານາກໃຫຍ່ຊຶ່ງເປັນງູແຕ່ດຶກດຳບັນ ທີ່ເຂົາເອີ້ນວ່າ ເດໂບໂລ ແລະ ຊາຕານ ຜູ້ຫຼອກລວງມະນຸດທັງໂລກ ກໍຖືກສັບຖິ້ມລົງເສຍ. ເມື່ອມັນແພ້ຫຍັງ? ຊາຕານກັບບໍລິວານຂອງມັນຖືກສັບຖິ້ມລົງມາໃນແຜ່ນດິນໂລກນີ້. ສົງຄາມເຄີຍເກີດຂຶ້ນຢູ່ໃນສະຫວັນ. ອັນນີ້ຄືການສົງຄາມຄັ້ງແລກທີ່ເກີດຂຶ້ນ ຄືຄວາມຜິດບາບຄັ້ງແລກທີ່ເກີດຂຶ້ນຢູ່ໃນສະຫວັນ. ແລ້ວຫຍັງ? ຊາຕານ ແລະ ສະໝຸນຂອງມັນບໍ່ສາມາດຕໍ່ສູ້ ແລະ ບໍ່ມີບ່ອນທີ່ຈະຢູ່ ຢູ່ໃນສະຫວັນຂອງພະເຈົ້າ, ຢູ່ໃນພະນິມິດ ຫຼື ວິວອນ ບົດທີ 12 ຂໍ້ 7 ຫາຂໍ້ 9. ເມື່ອມັນເສຍໄຊ ມັນຖືກສັບຖິ້ມລົງມາ. ພະຄຳພີວ່າຊາຕານໃນຂໍ້ 9 ຊາຕານກັບບໍລິວານຂອງມັນ ຄືສະໝຸນຂອງມັນ ໄດ້ຖືກສັບຖິ້ມລົງມາເທິງບົນໂລກນີ້. ເມື່ອຊາຕານມັນແພ້ ມັນແພ້ສົງຄາມຢູ່ໃນສະຫວັນ, ມັນຖືກສັບຖິ້ມມາໃນບົນໂລກນີ້. ແລ້ວຫຍັງ? ມັນກໍມາທຳສົງຄາມຢູ່ໃນບົນໂລກນີ້, ແຕ່ມັນໃຊ້ມະນຸດທີ່ຈະຂ້າຟັນລັນແທງກັນເອງເນາະ. ສະນັ້ນ ອັນນີ້ເຮົາເຫັນຢ່າງຊັດເຈນ ພີ່ນ້ອງ ໃນເລື່ອງລາວເນາະ ໃນສິ່ງທີ່ເຮົາໄດ້ເຫັນໃນໂຕນີ້ ໃນທີ່ວ່າຊາຕານມັນເສຍໄຊ ມັນບໍ່ມີບ່ອນຢູ່ໃນສະຫວັນ ເພາະມັນຢາກກະບົດ. ສະນັ້ນ ຍ້ອນຄວາມຍິ່ງຄວາມອວດ ການທີ່ວ່າອິດສາບັງບຽດ ອາການເຫຼົ່ານີ້ນະ ມັນເປັນຈຸດເລີ່ມຕົ້ນທີ່ມາຈາກຊາຕານ. ຢາກເປັນໃຫຍ່ ຢາກເປັນໂຕ ຄືຊາຕານມັນຢາກເປັນພະເຈົ້າເນາະ. ສະນັ້ນ ຄວາມວຸ່ນວາຍ ແມ້ແຕ່ເລື່ອງຂອງສັງຄົມ ບໍ່ວ່າຈະເປັນເລື່ອງໜ້າທີ່ຕຳແໜ່ງ ເລື່ອງສົງຄາມ ເລື່ອງຫຍັງ ຢາກເປັນໃຫຍ່ເປັນໂຕນະ ມີທ່າທີ ມີນິໄສ ມີວິນຍານຂອງແບບຊາຕານນະ ທີ່ວຸ່ນວາຍກັບໂລກມະນຸດໃນປັດຈຸບັນນີ້. ສະນັ້ນ ໃນ 1 ໂຍຮັນ ໃນ 1 ຍອນ ບົດທີ 5 ຂໍ້ 19 ບອກວ່າ ພວກເຮົາທັງຫຼາຍກໍຮູ້ວ່າເຮົາເກີດມາຈາກພະເຈົ້າ. ມະນຸດສະໂລກທັງໝົດຈົມຢູ່ພາຍໃຕ້ອຳນາດມານ. ຈົມຢູ່ພາຍໃຕ້ອຳນາດມານຮ້າຍ. ມະນຸດເກີດຈາກພະເຈົ້າກໍຈິງ, ແຕ່ເມື່ອຊາຕານມັນເສຍໄຊ ສົງຄາມຢູ່ໃນສະຫວັນ ແລ້ວມັນຖືກສັບຖິ້ມມາບົນໂລກນີ້ ແລ້ວມັນກໍແມ່ນຫຍັງ? ມັນຄຸມຢູ່ໃນບົນໂລກນີ້. ຄວາມຊົ່ວຕ່າງໆ ລັກ ການລັກຂ້າທຳລາຍ, ການແຍ່ງຊິງອຳນາດ, ການຫັກຫຼັງຊັງບຽງ, ມັນເປັນກິດຈະການຂອງອຳນາດມືດ, ຂອງວິນຍານຊົ່ວ, ຂອງຜີ, ຂອງສະໝຸນຂອງມັນ ທີ່ມັນໃຊ້ມະນຸດຫັກຫຼັງກັນ, ຕໍ່ສູ້ກັນ, ຢ້ານລື່ນຢ້ານເຫຼືອ, ຊິງດີຊິງເດັ່ນກັນ, ຂ້າຟັນລັນແທງເນາະ. ສະນັ້ນ ອັນນີ້ຢາກໃຫ້ເຮົາເຂົ້າໃຈໃນຕົງນີ້ອີກດ້ວຍ. ເຮົາຈະກັບມາຫາເລື່ອງທີ່ພະຄຳພີບອກວ່າ ມັດທາຍບົດທີ 24 ຂໍ້ 11 ພະຄຳພີວ່າ ໝໍທຳນາຍຂີ້ໂລກຫຼາຍຄົນຈະເກີດຂຶ້ນ, ພາສາອັງກິດວ່າ false prophet ຜູ້ເຜີຍພະວະຈະນະທຽມເທັດນະ. ດຽວນີ້ເຮົາເຫັນຢ່າງມາກມາຍແລ້ວ. ສະນັ້ນ ລະມັດລະວັງທີ່ພີ່ນ້ອງຟັງ ໃຊ້ຟັງຜ່ານໂຊຊຽວມີເດຍ ຈະມີການເຜີຍພະວະຈະນະ, ມີການທຳນາຍເຫດການນັ້ນເຫດການນີ້ເກີດຂຶ້ນ ແລະ ໂດຍສະເພາະເມື່ອເວົ້າເຖິງວັນເວລາ ຄືຜູ້ທຳນາຍຕາບອດນັ້ນແຫຼະ. ລາວກໍບອກແລ້ວ ລາວກໍວ່າ ປີນັ້ນຈະມີສົງຄາມເກີດຂຶ້ນ, ໄລ່ໄປໄລ່ໄປ ຈົນໄດ້ກໍເວົ້າເຖິງວ່າປີນັ້ນຈະສິ້ນຍຸກ, ໂລກກໍຈະເສື່ອມລະລາຍໄປ. ພີ່ນ້ອງລະມັດລະວັງ ຫຼື ແມ້ແຕ່ບາງຄົນທີ່ບອກວ່າເຊື່ອພະເຈົ້າ ເປັນຜູ້ເຜີຍພະວະຈະນະຂອງພະເຈົ້າ, ເຮົາກໍຕ້ອງລະມັດລະວັງອີກນະ. ບໍ່ແມ່ນວ່າ ໂອ້ ມີການທຳນາຍ ມີການເຜີຍແບບໃດກໍຊິເຊື່ອກັນໄປໝົດນະ. ໝໍຂີ້ໂລກ ຜູ້ທຳນາຍທຽມເທັດປອມ ກໍເກີດຂຶ້ນຢ່າງມາກມາຍ ພີ່ນ້ອງທີ່ຮັກ. ວ່າບາງຄັ້ງກໍ ຖ້າຄົນທີ່ບໍ່ຢູ່ໃກ້ພະເຈົ້າ, ບໍ່ມີພະຄຳຂອງພະເຈົ້າ, ກໍຈະເກີດຄວາມປັ່ນປ່ວນ, ເກີດຄວາມສັບສົນ ຫຼືວ່າເກີດຄວາມລຸ່ມຫຼົງຫຼົງໄຫຼ ອຶກກະທຶກນອງນອງ ໃນການເຜີຍພະວະຈະນະທີ່ບໍ່ໄດ້ມາຈາກພະເຈົ້າເນາະ. ແຕ່ວ່າເຮົາກະບໍ່ໄດ້ປະຕິເສດເລື່ອງການທຳນາຍ ຫຼື ການເຜີຍພະວະຈະນະ, ແຕ່ວ່າເຮົາກໍຕ້ອງພິຈາລະນານະ, ພິຈາລະນາ ແລ້ວກໍເຮົາກໍຕ້ອງແບບເບິ່ງເນາະ ລະມັດລະວັງດ້ວຍ ເພາະວ່າໃນຍຸກສຸດທ້າຍນີ້ ອັນໃດນີ້ມັນ ຖ້າເຮົາບໍ່ຮູ້ຈັກພະຄຳຂອງພະເຈົ້ານະ ຖ້າເຮົາບໍ່ຢູ່ໃກ້ພະເຢຊູຄຣິດກັບອົງພະວິນຍານບໍລິສຸດນີ້ ການຫຼອກ ການຖືກຫຼອກນີ້ງ່າຍທີ່ສຸດ. ເພາະວ່າຜີນີ້ມັນກຳລັງທຳງານຜ່ານໂຊຊຽວມີເດຍນີ້ຫຼາຍ ຊາຕານນີ້. ພີ່ນ້ອງເບິ່ງແມ ພີ່ນ້ອງໃຊ້ມືຖືນີ້ ແຕ່ລະມື້ນີ້ມີແຕ່ຂ່າວບໍ່ເປັນຕາເລື່ອງ ຂ່າວຂ້າຟັນລັນແທງ ໂລກລະບາດ ພະຍາດໂລຄາ ຄວາມສັບສົນ ເລື່ອງການເມືອງ ເລື່ອງສົງຄາມຈະເກີດຂຶ້ນ ເລື່ອງອຶດຢາກ ເລື່ອງ ໂອ້ ວຽກງານ ມັນມີແຕ່ເລື່ອງທີ່ບໍ່ເປັນຕາເລື່ອງເນາະ. ສະນັ້ນ ຊາຕານມັນກໍໃຊ້ໂຊຊຽວມີເດຍ ໃຊ້ນັກຂ່າວ ຈັກຂ່າວແທ້ຂ່າວປອມ ມັນອຶກກະທຶກນຶງນອງກັນ. ຖ້າພີ່ນ້ອງນະ ອັນນີ້ການຟັງເນາະ ກໍລະມັດລະວັງດ້ວຍ. ຖ້າມັນວຸ່ນມັນວາຍກໍບໍ່ຕ້ອງໄປຟັງ. ຖ້າຜູ້ໃດບໍ່ມີຮາກຖານໃນພະຄຳຂອງພະເຈົ້າ ຖ້າຟັງບໍ່ເປັນນີ້ ເຮົາໂດນເລີຍ. ເຈົ້າກໍປວດຫົວ ໂອ້ ແຕ່ລະມື້ນີ້ມີແຕ່ຂ່າວ ຂ່າວທີ່ບໍ່ເປັນຕາເລື່ອງເນາະ. ສະນັ້ນ ຢາກກັບມາຫາເລື່ອງການເຜີຍພະວັດຈະນະ ຫຼື ການທຳນາຍ ເພາະພະຄຳພີວ່າໃນຍຸກສຸດທ້າຍເນາະ ໝໍທຳນາຍຂີ້ໂລບຫຼາຍຄົນຈະເກີດຂຶ້ນ ຫຼາຍຄົນ ບໍ່ແມ່ນຄົນດຽວເນາະ. ດຽວນີ້ນີ້ຢູ່ທັງ ເພາະວ່າຟັງຕາມສື່ຕາມຫຍັງເນາະ ໂຊຊຽວມີເດຍ ໂອ້ ທຳນາຍອັນນັ້ນ ທຳນາຍອັນນີ້ ໝໍດູໝໍເດົາ ໂອ້ຍ ອຶກກະທຶກດຶງນອງນະ. ຫຼາຍຄົນກຳລັງຖືກຜີຫຼອກລະ ຜີນັ້ນນະ ທີ່ມັນຢູ່ວິນຍານຜີ ຜີມັນຢູ່ຜ່ານໃນຄົນນັ້ນ ມັນເວົ້າເລື່ອຍເປື່ອຍໄປ ເວົ້າສິ່ງທີ່ບໍ່ມີແກ່ນສານ. ແຕ່ສຳລັບໃນມຸມມອງຂອງພວກເຮົາທີ່ເຊື່ອໃນພະເຢຊູນະ ກໍເວົ້າເຖິງຂອງພະລາຊະທານໃນການທຳນາຍ ຫຼື ການເຜີຍພະວັດຈະນະ ເຮົາບໍ່ປະຕິເສດ ແຕ່ເຮົາກໍຕ້ອງລະມັດລະວັງດ້ວຍ. ມັນບໍ່ແມ່ນ ໂອ້ ມາໃນນາມພະເຢຊູແລ້ວເຊື່ອໝົດ. ພະຄຣິດປອມກໍຍັງມີ ຜູ້ເຜີຍພະວັດຈະນະທຽມເທັດ ໃຊ້ພະຄຳຂອງພະເຈົ້າອອກພະນາມພະເຢຊູນະ ແຕ່ມັນຜິດພ້ຽນກັນອຶກກະທຶກນຶງນອງເນາະ. ສະນັ້ນ ໃນເລື່ອງຂອງເຜີຍພະວັດຈະນະ ຫຼື ການທຳນາຍ ພະຄຳພີກໍວ່າຈັ່ງໃດເນາະ ຢູ່ໃນ 1 ເທສະໂລນິກ ບົດທີ 5 ຂໍ້ຫຍັງ? ຂໍ້ 20 ບອກວ່າ ຢ່າປະໝາດການທຳນາຍ ແຕ່ຈົ່ງທົດລອງເບິ່ງທຸກສິ່ງ ສິ່ງໃດດີກໍຈົ່ງຍຶດເອົາ. ເຮົາບໍ່ປະໝາດ ແຕ່ຕ້ອງ ບໍ່ແມ່ນວ່າມີການທຳນາຍ ອັນໃດທຳນາຍແລ້ວເຊື່ອໄປໝົດ ຫຼືວ່າທຳນາຍ ບໍ່ແມ່ນວ່າ ໂອ້ ທຳນາຍອອກໃນພະນາມພະເຢຊູເຊື່ອໄປໝົດນະ. ສະນັ້ນສັງເກດວິນຍານດ້ວຍ. ພະຄຳພີກໍວ່າເນາະ ເຮົາກໍບໍ່ປະໝາດ ແຕ່ສິ່ງສຳຄັນເຮົາຕ້ອງຫຍັງ? ທົດລອງເບິ່ງທຸກສິ່ງ ບໍ່ແມ່ນບາງສິ່ງ. ເຮົາໄດ້ຍິນ ເຮົາໄດ້ເຫັນ ເຮົາໄດ້ຮຽນ ແມ້ແຕ່ເຮົາສາມັກຄີທຳ ຄົນທີ່ເຮົາຜູກພັນນຳ ເຮົາກໍສັງເກດ ເຮົາກໍຕ້ອງພິຈາລະນານະ. ຄົນໝົດໂລກໃຊ້ມືຖືບໍ່? ໃຊ້ເທເລໂຟນ. ຈັກໜ້ອຍເຂົາກໍສົ່ງຂໍ້ຄວາມມາທາງ Messenger ຈັກໜ້ອຍເຂົາກໍສົ່ງຂໍ້ຄວາມມາສ່ວນຕົວທາງ LINE ຈັກມີຫຍັງອຶກກະທຶກນຶງນອງນະ. ຖ້າເຮົາບໍ່ຫຍັງ ບໍ່ທົດສອບເບິ່ງ ຖ້າເຮົາບໍ່ພິຈາລະນາເບິ່ງ ຫຼາຍຄົນຈະຕົກເປັນເຫຍື່ອ. ດຽວນີ້ນັກຕົ້ມຕຸນມັນກໍຫຼາຍແມ່ນບໍ່? ຫວ່າງກີ້ນີ້ເຂົາຈັບໄດ້ເປັນຂະບວນພຸ້ນ ຢູ່ທາງປະເທດລາວພຸ້ນ. ຢູ່ໄທກໍຫຼາຍກັນ ຢູ່ເມກາກໍມີມາກມາຍ ຢູ່ໃສກໍມີເນາະ ຢູ່ແອຟຣິກາກໍມາກມາຍ. ອັນນີ້ມັນເປັນກິດຈະການຂອງວິນຍານຊົ່ວໝົດເບື້ອງຫຼັງ ມາຫຼອກ ມາລວງ ມາຕົ້ມ ມາຕຸນ ມາແມ່ນຫຍັງ ສິ່ງໃດທີ່ທຳລາຍມະນຸດນະ ນັ້ນແຫຼະຄືກິດຈະການຂອງຊາຕານ. ກໍຍັງວ່າລັກຂ້າ ແລະ ທຳລາຍ ແຕ່ມັນໃຊ້ຄົນນີ້ນະ ແລ້ວຄົນທີ່ຖືກໃຊ້ນີ້ກໍບໍ່ຮູ້ສຶກຕົວອີກເນາະ. ຈັ່ງຊັ້ນໃຫ້ລະມັດລະວັງ ລະມັດລະວັງ ຖ້າແມ້ແຕ່ບາງຄັ້ງນີ້ມັນອາດຈະມາໃນນາມຂອງພະເຈົ້ານະ ມັນອາດຈະມາໃນນາມພະເຢຊູກໍມີ ມັນອາດຈະມາໃນຖານະທີ່ອ້າງວ່າເປັນຜູ້ຮັບໃຊ້ ຫຼື ເປັນຄຣິສຕຽນກໍມີ ເຈີມາຫຼາຍແລ້ວເນາະ. ຈັ່ງຊັ້ນທຸກຢ່າງໃຫ້ລະມັດລະວັງນະ. ເຮົາຈະບໍ່ເຊື່ອໃຈຄົນງ່າຍໆ ແຕ່ວ່າສິ່ງສຳຄັນນະ ເຮົາຈະເຊື່ອໃຈພະເຢຊູ ແລະ ເຊື່ອໃຈທີ່ພະຄຳຂອງພະເຈົ້າເທົ່ານັ້ນ. ສະນັ້ນຈຳເປັນຄຣິສຕຽນຕ້ອງມີຄວາມຜູກພັນ ຄວາມສຳພັນສ່ວນຕົວກັບພະເຢຊູ ກັບພະວິນຍານ ກັບພະເຈົ້າຕຣີເອການຸພາບ ພະບິດາ ພະບຸດ ພະວິນຍານ ຜູ້ຊົງເປັນພະເຈົ້າອົງດຽວ ແລະ ໃນພະວະຈະນະທຳຂອງພະເຈົ້າຄືຄວາມຈິງ 66 ເຫຼັ້ມ. ເຮົາຈຳເປັນຕ້ອງຮູ້ຈັກພະຄຳຂອງພະເຈົ້າ ເພື່ອເຮົາຈະບໍ່ຕົກໃນເລ່ກົນ ແລະ ກົນອຸບາຍຂອງວິນຍານຊົ່ວຜີຮ້າຍ. ມັນບໍ່ແມ່ນວ່າ ໂອ້ ຈັກໜ້ອຍຄົນມາເວົ້າຫວານໆໃສ່ ກະຫຼົງໄຫຼ ກະໃຈອຽງຊ້າຍອຽງຂວາ ຫຼືວ່າມາໃນຖານະເປັນຜູ້ຮັບໃຊ້ ຫຼືມາໃນງານຂອງການຮັບໃຊ້ ຫຼືມາໃນຮູບແບບຂອງຄົນທີ່ມີອິດທິພົນ ຫຼືມາໃນຮູບແບບຂອງ ເອີ້ນວ່າເພດຝ່າຍຕົງກັນຂ້າມ ຜູ້ຍິງຫຼືຜູ້ຊາຍ ມາໃນດ້ານຂອງຄວາມຮັກ ມັນຈະມາໃນມຸມແບບໃດກໍແລ້ວແຕ່ເນາະ. ພີ່ນ້ອງຈະເປັນໂສດຫຼືບໍ່ໂສດ ແຕ່ງງານຫຼືບໍ່ແຕ່ງງານນະ ສິ່ງສຳຄັນທຸກຄົນໃນບົນໂລກນີ້ ພີ່ນ້ອງລາວໄທ ທີ່ຟັງເຂົ້າໃຈ ຄືຕິດສະໜິດກັບພະເຢຊູ. ພະຄຳພີຢູ່ໃນເຮບເຣີບົດທີ 12 ຂໍ້ 2 ວ່າ ຈົ່ງປັກຕາ ຈົ່ງຈ້ອງມອງເບິ່ງພະເຢຊູ ຜູ້ບຸກເບີກຄວາມເຊື່ອຂອງພວກທ່ານໃຫ້ໄປເຖິງຄວາມສຳເລັດ. ພະເຢຊູເຕືອນສະຕິ ແລະ ເວົ້າເນາະ ເມື່ອຊາຕານມາທົດລອງພະເຢຊູ ຢູ່ໃນມັດທາຍບົດທີ 4 ຢູ່ໃນຖິ່ນທຸລະກັນດານ ຊາຕານມາທ້າ ມັນກໍຮູ້ວ່າພະເຢຊູນີ້ອົດອາຫານ ຫິວເຂົ້າຫິວນ້ຳ 40 ມື້ 40 ວັນບໍ່ໄດ້ກິນເຂົ້າ ກິນນ້ຳ. ມັນກໍບອກວ່າ ຖ້າພະອົງເປັນບຸດຂອງພະເຈົ້າ ໃຫ້ປ່ຽນກ້ອນຫີນເປັນອາຫານ. ພະເຢຊູຕອບມັນວ່າຈັ່ງໃດ? ຢູ່ໃນມັດທາຍບົດທີ 4 ຂໍ້ 4 ມະນຸດຈະບໍ່ລ້ຽງຊີວິດ ລ້ຽງຊີບພຽງແຕ່ອາຫານຝ່າຍດຽວ ແຕ່ດ້ວຍທຸກຖ້ອຍຄຳທີ່ອອກມາຈາກພະໂອດຂອງພະອົງ. ຄືຊີວິດຂອງຄຣິສຕຽນ ຊີວິດຂອງບັນດາຜູ້ເຊື່ອນະ ເປັນຊີວິດທີ່ຢູ່ກິນກັບພະຄຳຂອງພະເຈົ້າ ທັງວັນທັງຄືນທຸກມື້ ຟັງພະຄຳຂອງພະເຈົ້າ. ຖ້າບໍ່ຢາກຖືກຫຼອກນະ ພີ່ນ້ອງທີ່ຮັກ ຕ້ອງມີພະຄຳຂອງພະເຈົ້າ ຕ້ອງມີພະວະຈະນະທຳຂອງພະເຈົ້າ ແລະ ເດີນໄປກັບພະວິນຍານບໍລິສຸດຂອງພະເຈົ້າ ຄືການທີ່ເຮົາຈະປົກປ້ອງ ຊຳລະດ້ວຍເລືອດຂອງພະເຢຊູທຸກວັນ ຊຳລະດ້ວຍພະຄຳຂອງພະເຈົ້າ ຊຶ່ງເປັນຄວາມຈິງ. ແມ້ແຕ່ພະເຢຊູຍັງທູນຕໍ່ພະບິດາ ຂໍໂຜດຊຳລະເຂົາ ຄືສາວົກຂອງພະເຢຊູ ໃຫ້ບໍລິສຸດ ຊຳລະໃຫ້ບໍລິສຸດດ້ວຍຄວາມຈິງ. ພະຄຳຂອງພະເຈົ້າຄືຄວາມຈິງ ຢູ່ໃນໂຍຮັນ ຢູ່ໃນຢອນບົດທີ 17 ຂໍ້ 17 ເນາະ. ຈັ່ງຊັ້ນເຮົາຕ້ອງຮູ້ຈັກພະຄຳຂອງພະເຈົ້າ. ໄປໂບດວັນອາທິດວັນດຽວບໍ່ພຽງພໍ. ຊີວິດຂອງການເດີນກັບພະເຢຊູ ເຊື່ອໃນພະເຢຊູ ມັນເປັນລົມຫາຍໃຈ ເປັນຊີວິດ ເປັນບາດກ້າວຕໍ່ບາດກ້າວ ເປັນຊີວິດຊົ່ວໂມງຕໍ່ຊົ່ວໂມງ ວັນຕໍ່ວັນ ມື້ຕໍ່ມື້. ມັນບໍ່ແມ່ນພຽງແຕ່ໄປໂບດວັນອາທິດ ໄປໂບດແຕ່ວັນອາທິດນະ ຍັງພ່າຍແພ້ ຍັງຕົກ ໃນເລ່ກົນຂອງຊາຕານ. ສະນັ້ນມັນເປັນເລື່ອງຊີວິດປະຈຳວັນທີ່ຕ້ອງກິນ ຕ້ອງດື່ມ ຕ້ອງຮຽນ ຕ້ອງສຶກສາພະຄຳຂອງພະເຈົ້າ ແລະ ໄປກັບພະວິນຍານບໍລິສຸດຂອງພະເຈົ້າ. ແລະ ກໍບໍ່ແມ່ນຖ້າແຕ່ງານຟື້ນຟູໃຫຍ່ໆ ໄປຮັບການເຈີມ ໄປຮັບການວາງມື ບໍ່ຮອດສອງສາມມື້ ທິດໜຶ່ງກັບບ້ານແອກແຫຼກອີກແລ້ວ. ພີ່ນ້ອງ ມັນເປັນເລື່ອງຄວາມຜູກພັນທີ່ຈຳເປັນຕ້ອງເດີນໄປກັບພະວິນຍານບໍລິສຸດຕໍ່ໄປ. ພະຄຳຂອງພະເຈົ້າໃນກາລາເຕຍບົດທີ 5 ຂໍ້ 16 ວ່າ ຈົ່ງຍອມໃຫ້ພະວິນຍານຊົງນຳ ເພື່ອເຮົາຈະໄປຕາມກິເລດຕັນຫາຂອງເນື້ອໜັງຕົງນີ້ເນາະ. ຄືເປັນການເດີນວັນຕໍ່ວັນ ມື້ຕໍ່ມື້. ບັດນີ້ເຮົາມາເວົ້າເຖິງຜູ້ທຳນາຍປອມ ຜູ້ທຳນາຍຂີ້ໂລກ ຫຼື ຜູ້ເຜີຍພະວະຈະນະທຽມເທັດ. ມັນແຜ່ລະບາດໄປໝົດໃນໂລກຂອງສັງຄົມ ໂດຍສະເພາະຖ້າຄົນທີ່ບໍ່ເຊື່ອໃນພະເຈົ້າ ໃນພະເຢຊູຄຣິດ ຖ້າໄປຟັງການທຳນາຍຂອງໝໍດູ ໝໍເດົາຕາບອດນະ ເຊື່ອແລ້ວ ເຖິງເຊື່ອແລ້ວກໍຢ້ານອີກ ຕົກໃຈອີກ ຜະວືຜະວາອີກເນາະ. ຖ້າທ່າມກາງຄຣິສຕຽນ ຫຼືວ່າມີການເຜີຍພະວະຈະນະເລື່ອງອະນາຄົດ ເລື່ອງແນວນັ້ນແນວນີ້ ກໍລະມັດລະວັງອີກ. ເຮົາບໍ່ໄດ້ປະໝາດ ແຕ່ລະມັດລະວັງນະ ຢ່າໄປເຊື່ອໃນທຸກຢ່າງ. ສິ່ງທີ່ເຮົາຈະເຊື່ອແບບ 100% ຄືໃນພະຄຳຂອງພະເຈົ້ານະ. ສະນັ້ນ ມີຫຼາຍຄົນຕົກຢູ່ໃນກົນອຸບາຍຂອງວິນຍານສາສະໜາ ຂອງວິນຍານຫຼອກລວງ ຂອງວິນຍານຕົ້ມຕຸນ ວິນຍານຫູໜວກຕາບອດ ວິນຍານທຽມເທັດ ທຸກຢ່າງມັນເຂົ້າມາຫຼອກລວງ. ພະຄຳພີກໍຍັງບອກວ່າ ໃນຍຸກສຸດທ້າຍນະ ບໍ່ວ່າຈະເປັນພະຄຣິດປອມ ຫຼື ຜູ້ທຳນາຍປອມ ຜູ້ທຳນາຍທຽມເທັດ ມັນຈະມາໃນຮູບແບບຂອງການເປັນມະນຸດນີ້ ແລ້ວມັນກໍຈະຫຼອກລວງ ຫຼາຍຄົນກໍຈະຕິດຕາມ ແລ້ວກໍຫຼົງເພີ້ເຈີ້ຫຼົງໄຫຼໄປ. ພີ່ນ້ອງທີ່ຮັກ ຈັ່ງຊັ້ນນະ ເຮົາກຳລັງຢູ່ໃນຍຸກສຸດທ້າຍເນາະ ຢາກໜູນໃຈພີ່ນ້ອງໃຫ້ມີກຳລັງຂຶ້ນ ໃຊ້ຊີວິດ ຢ່າປະພະຄຳຂອງພະເຈົ້າ ຢ່າປະພະຄຳຂອງພະເຈົ້າ. ຟັງ ຜູ້ໃດອ່ານບໍ່ໄດ້ຟັງເອົາ ໃນໂຣມບົດທີ 10 ຂໍ້ 17 ວ່າ ຄວາມເຊື່ອເກີດຫຍັງ? ເກີດຂຶ້ນເພາະຫຍັງ? ເພາະການໄດ້ຍິນ ການໄດ້ຍິນໄດ້ຫຍັງ? ການໄດ້ຍິນໄດ້ຟັງພະຄຳຂອງພະເຈົ້າ. ເອແມນ. ຂອບຄຸນພະເຢຊູເນາະ. ຢູ່ໃນໂຣມບົດທີ 10 ຂໍ້ 17. ດັ່ງນັ້ນຄວາມເຊື່ອເກີດຂຶ້ນເພາະການໄດ້ຍິນ ແລະ ການໄດ້ຍິນເກີດຂຶ້ນເພາະການປະກາດເລື່ອງພະຄຣິດ. ແຕ່ວ່າໃນພາສາອັງກິດວ່າ ເຂົາໃຊ້ຄຳວ່າ the message of Christ ຄືພະຄຳຂອງພະເຢຊູຄຣິດ. ເຮົາຟັງພະຄຳຂອງພະເຈົ້າເນາະ. ຂອບຄຸນພະເຢຊູ. ຈັ່ງຊັ້ນ ຢາກໃຫ້ກຳລັງໃຈພີ່ນ້ອງ ບໍ່ວ່າພີ່ນ້ອງຈະຢູ່ໃນຈຸດໃດ ລະມັດລະວັງ ເຮົາຢູ່ໃນຍຸກສຸດທ້າຍ. ການຫຼອກລວງ, ການໜ້າຫວ້າຍຫຼັງຫຼອກ, ການສ່ອງຫຼິ້ນ ແມ່ນຫຍັງ ໂອ້ຍ ອຶກກະທຶກນຶກນອງແບບລັອກແລັກ ແບບມັນຕົ້ມຕຸນ ມັນຫຼອກລວງເລີຍ. ໂອ້ຍ ມັນເຕັມໄປເບິດລະພີ່ນ້ອງ. ບາງຄັ້ງເນາະ ບາງຄັ້ງນີ້ມັນກໍຈະມາໃນແບບ ມາແບບໃນດ້ານຂອງຄວາມຮັກ. ແມ່ນຫຍັງ ຜູ້ສາວນ້ອຍມັກຜູ້ບ່າວເຖົ້າ ຜູ້ບ່າວເຖົ້າມັກຜູ້ສາວນ້ອຍ ຫຼອກກັນ ຈັກຜູ້ສາວນ້ອຍ ສາວໄທ ສາວເຖົ້າ ຈັກບ່າວເຖົ້າ ບ່າວໜຸ່ມ ບ່າວນ້ອຍ ມັນຫຼອກລວງກັນ ມັນຕົ້ມຕຸນກັນ ອຶກກະທຶກນອງເຕັມໄປໝົດ. ແຕ່ຄົນກໍແບບທີ່ວ່າ ແຕ່ຄົນກໍບອກວ່າຫຍັງ ແບບວ່າ ແບບຄືບໍ່ສົນໃຈ. ເມື່ອມັນໂດນກັບຕົວເອງແລ້ວ ມັນຫຍັງ ມັນເຈັບ ມັນປວດເນາະ. ຢ່າໂງ່ນະ ຢ່າຊື່ບື້ນະ. ມີເພງກັນວ່າ ເພງອີ່ຫຍັງ ເພງ ໂອ້ຍ ຫຼາຍປີລະ 30-40 ປີລະບໍ ເພງອີ່ຫຍັງບຸລະ ຄືມັນປຶກໆຂຶ້ນມາ ເພິ່ນວ່າຫຍັງ ມີຫຍັງ ໂດນເຂົາຫຼອກກໍໃຫ້ເຂົາຫຼອກ. ໂອ້ຍ ມີແຕ່ຄົນໂງ່ແຫຼະເຈົ້າ. ຮູ້ວ່າເຂົາຫຼອກກໍຍັງໃຫ້ເຂົາຫຼອກ. ກໍໜີຕິ ອອກຈາກການຫຼອກລວງເດ້ເນາະ. ສະນັ້ນ ການທີ່ເຮົາຈະປົກປ້ອງໃນສິດຂອງເຮົາ ກໍຄືຫຍັງ? ຄືການທີ່ເຮົາຕ້ອງຕິດສະໜິດກັບພະເຢຊູຕໍ່ໄປ. ພະເຢຊູບໍ່ໄດ້ຫຼອກລວງຜູ້ໃດເນາະ. ສະນັ້ນ ໃຫ້ຂຶ້ນຕົງກັບພະເຢຊູເລີຍ. ເຮົາອາດຈະບໍ່ໄດ້ມີຊື່ສຽງຫຼູຫຼາໂອ້ໂຖອັນໃດກໍແລ້ວແຕ່ ການທີ່ຢູ່ກັບພະອົງນະ ແຕ່ລະມື້ແຕ່ລະວັນນີ້ ເຮົາກໍພົບກັບສັນຕິສຸກແລ້ວ ຄວາມສະຫງົບສຸກແລ້ວ. ຖ້າສິດຂອງຜູ້ໃດນະ ເປັນສິດທີ່ມີຄວາມສະຫງົບສຸກໃນຈິດໃຈ, ຊີວິດນັ້ນແຫຼະເປັນຊີວິດທີ່ມີໄຊຊະນະ ແລະ ຊີວິດນັ້ນເປັນຊີວິດທີ່ມີພະພອນເນາະ. ຂອບຄຸນພະເຢຊູ. ສະນັ້ນເຮົາຢູ່ໃນວາລະສຸດທ້າຍ. ເຮົາກຳລັງຢູ່ໃນຍຸກຄື້ນຂອງຍຸກສຸດທ້າຍ. ຄວາມວຸ່ນວາຍ, ຄວາມສັບສົນຂອງໂລກສັງຄົມ, ຄວາມຊົ່ວ, ຄວາມອະທຳ ມັນກໍເກີດຂຶ້ນມາຢ່າງມາກມາຍ. ພະຄຳພີກໍບອກເວົ້າເນາະ ແມ້ແຕ່ຄວາມຮັກຂອງມະນຸດ ໃນມັດທາຍບົດທີ 21 ຂໍ້ 12 ຄວາມຮັກຂອງຄົນສ່ວນຫຼາຍກໍຈະເຢັນລົງ. ເມື່ອຄວາມຮັກຂອງມະນຸດເຢັນລົງນຳຫຍັງ? ການເຫັນແກ່ຕົວນີ້ມັນເພີ່ມຂຶ້ນມາ, ເຮັດຫຍັງກໍເພື່ອຕົວເອງໝົດ. ນີ້ແຫຼະເນາະ, ອັນນີ້ຄືສະພາບການຂອງມະນຸດໃນຍຸກປັດຈຸບັນ ແລະ ມັນກໍຈະໜັກຂຶ້ນໄປເລື້ອຍໆ. ແລະ ພະຄຳພີວ່າຫຍັງ? ແຕ່ຜູ້ອົດທົນເຖິງທີ່ສຸດນັ້ນ ຜູ້ນັ້ນແຫຼະຈະພົ້ນນະ ພີ່ນ້ອງ. ຂໍ້ 14 ວ່າ ສ່ວນຂ່າວປະເສີດເລື່ອງອານາຈັກນີ້ ຈະປະກາດໄປທົ່ວໂລກ ເພື່ອເປັນຄຳພະຍານແກ່ທຸກໆຊາດ ແລ້ວທີ່ສຸດປາຍຈະມາເຖິງ. ຂ້ານ້ອຍສະໜັບສະໜູນເລື່ອງການປະກາດ. ປະກາດໄປເລີຍ, ມີໂອກາດ, ມີລົມຫາຍໃຈ, ປະກາດໄປ. ແລະ ໂດຍສະເພາະເນາະ, ຂ້ານ້ອຍກໍເບິ່ງຂ່າວຢູ່ທາງປະເທດໄທ. ປະເທດໄທເປັນປະເທດທີ່ເສລີຢູ່ແລ້ວ. ຖ້າວ່າການປະກາດນະ ມັນບໍ່ໄດ້ຖືກການຫັກຫ້າມຈາກກົດໝາຍຂອງປະເທດແລ້ວກະລຸຍເລີຍ, ລຸຍໂລດ, ປະກາດໂລດ. ຖ້າວ່າມັນມີກົດໝາຍ, ກົດໝາຍທາງປະເທດໄທອອກມາວ່າຕ້ອງແນວນັ້ນແນວນີ້, ເຮົາກໍເວົ້າກັນໃໝ່ເນາະ. ຖ້າມັນບໍ່ໄດ້ມີການຫັກຫ້າມ, ລຸຍເລີຍ, ປະກາດເລີຍເນາະ. ແລ້ວກະຄຣິສຕຽນຜູ້ຮັບໃຊ້ທັງຫຼາຍກໍສົ່ງເສີມກັນ. ຢ່າສູ່ໄປຫັກຫ້າມ, ຢ່າສູ່ໄປຕໍ່ຕ້ານກັນວ່າ ໂອ້ ຕ້ອງປະກາດແບບນັ້ນ, ຕ້ອງປະກາດແບບນີ້. ຖ້າມັນບໍ່ໄດ້ຜິດກັບກົດໝາຍນະ, ກົດໝາຍຕຳຫຼວດບໍ່ໄດ້ຈັບບໍ່ຫຍັງ, ລຸຍເລີຍ, ປະກາດເລີຍ. ເພາະຄົນຕາຍທຸກໆມື້ທີ່ປາສະຈາກຄວາມລອດພົ້ນເນາະ. ເຮົາກໍຍັງບໍ່ຮູ້ວ່າມື້ອື່ນນີ້ມັນມີຫຍັງຈະເກີດຂຶ້ນ. ສະນັ້ນບໍ່ຕ້ອງປະນາມກັນ ບໍ່ຕ້ອງຂັດຂວາງກັນ ສົ່ງເສີມກັນ. ງານຮັບໃຊ້ມັນບໍ່ແມ່ນມີແຕ່ແບບຮູບແບບເຮົາ. ການຟື້ນຟູ ການປະກາດ ການຮັບໃຊ້ ຫຼື ຂອງປະທານ ການຊົງຮຽກ ມັນບໍ່ແມ່ນພຽງແຕ່ແບບເຮົາ. ພະເຈົ້າຈະໃຊ້ຜູ້ໃດ ແບບໃດ ມີວິທີໃດ ຢູ່ໃສ ກັບໃຜ ມັນຂຶ້ນກັບພະອົງ ກັບການທຳງານຂອງພະວິນຍານບໍລິສຸດ. ເຮົາປ່ອຍຜູ້ທີ່ບໍ່ເຂົ້າໃຈກໍບໍ່ຕ້ອງໄປຂັດຂວາງກັນ ສົ່ງເສີມກັນ. ພະຄຳພີບອກວ່າຫຍັງ? ຂ່າວປະເສີດນະ ຂ່າວປະເສີດເລື່ອງລາຊະອານາຈັກນະ ຈະໄດ້ປະກາດໄປທົ່ວໂລກ. ບໍ່ພຽງແຕ່ປະເທດລາວ ປະເທດໄທ ໃຫ້ຂ່າວປະເສີດເລື່ອງລາຊະອານາຈັກຂອງພະເຈົ້າແຜ່ໄປໃນທົ່ວໂລກ ເພື່ອຄົນຈະມາເຖິງຄວາມລອດພົ້ນ. ຄວາມລອດພົ້ນນີ້ແຫຼະຄືການອັດສະຈັນທີ່ຍິ່ງໃຫຍ່. ສະນັ້ນ ໃຜກໍແລ້ວແຕ່ທີ່ກຳລັງຢ້ານຕາຍ ກຳລັງແລ່ນ ກຳລັງລີ້ ກຳລັງຢ້ານຄວາມຕາຍ ມາເຊື່ອໃນພະເຢຊູນະ ຈະບໍ່ຢ້ານຄວາມຕາຍ ແລະ ຈະເປັນຜູ້ທີ່ມີໄຊຊະນະຢູ່ໃນບົນໂລກນີ້. ຈາກໂລກນີ້ໄປ ຊີວິດວິນຍານໄດ້ຮັບຊີວິດນິລັນດອນກັບພະເຢຊູ. ບໍ່ຕ້ອງຢ້ານພີ່ນ້ອງເນາະ. ສະນັ້ນຢາກໜູນໃຈພີ່ນ້ອງ ໂດຍສະເພາະໃນສະຖານະການທີ່ມັນກຳລັງເຄັ່ງຕຶງ ມັນກຳລັງເລວຮ້າຍ ກຳລັງສັບສົນວຸ່ນວາຍ ໂອ້ຍ ຫຼາຍສິ່ງຫຼາຍຢ່າງເນາະ. ແນ່ນອນ ຫຼາຍຄົນອາດຈະບໍ່ຄ່ອຍສົນໃຈເລື່ອງຂອງຝ່າຍວິນຍານ. ແຕ່ລະມື້ແຕ່ລະວັນຄົນຈະຊ່ອຍສົນໃຈເລື່ອງການທຳມາຫາກິນ ຈັ່ງໃດຈະມີຢູ່ມີກິນນະ. ແນ່ນອນເຮົາຕ້ອງການສິ່ງເຫຼົ່ານັ້ນ, ແຕ່ສິ່ງທີ່ສຳຄັນໄປກວ່ານັ້ນຄືຊີວິດຝ່າຍວິນຍານ, ຄືຊີວິດນິລັນດອນ. ເພາະວ່າວັນໜຶ່ງຮ່າງກາຍເຮົາຕ້ອງຈາກຮ່າງກາຍ ແລະ ໂລກນີ້ໄປ, ແລະ ວິນຍານຂອງເຮົານະ ຜູ້ທີ່ຕ້ອນຮັບເຊື່ອໃນພະເຢຊູນະ ຈະໄດ້ຮັບຊີວິດນິລັນດອນ ໄປຢູ່ກັບພະອົງສູ່ນິລັນດອນ. ລະບໍ່ຕ້ອງມາຈອງຈຳເວນຈຳກຳ ມາວຸ່ນວາຍຕາຍເກີດຢູ່ໃນຕົງນີ້ ບໍ່ມີດອກນະ. ຈັ່ງຊັ້ນພີ່ນ້ອງ ເຂົ້າໃຈວ່າໃນເວລາຄັບຂັນ ຫຼື ມັນວຸ່ນວາຍເນຍ ຜູ້ໃດກໍຕ້ອງເອົາຕົວເອງລອດກ່ອນ ໂດຍສະເພາະໃນດ້ານຂອງຮ່າງກາຍ. ແຕ່ຢ່າລືມວິນຍານເດີ, ມະນຸດນີ້ມີວິນຍານເດີ. ໂອເຄ, ສະນັ້ນ ຂ່າວປະເສີດຈຳເປັນຕ້ອງປະກາດໄປ ເພື່ອຄຳພະຍານ, ເພື່ອເປັນຄຳພະຍານທຸກໆຊາດ ແລ້ວສຸດປາຍຈະມາເຖິງ. ຖ້າການປະກາດນະ ໃນຂ່າວ ເລື່ອງຂ່າວປະເສີດ ເລື່ອງລາຊະອານາຈັກຂອງພະເຈົ້າ ຖ້າມັນບໍ່ແຜ່ກວ້າງໄປໝົດໃນທຸກມຸມໂລກນີ້ ສຸດປາຍຍັງບໍ່ທັນມາເຖິງເດ້. ພະຄຳພີເວົ້າເອງ ຢູ່ໃນມັດທາຍບົດທີ 24 ຂໍ້ 14. ສະນັ້ນເລັ່ງໃຈ, ຮ້ອນໃຈ, ເລົ້າໃຈ, ສົ່ງເສີມກັນໃນການປະກາດ ເອົາເລີຍນະ. ໂດຍສະເພາະເຫັນການປະຊຸມທາງປະເທດໄທ ທີ່ເວົ້າເຖິງອົງການນັ້ນອົງການນີ້ ໃນລະບົບການປະກາດ ກໍມີການທີ່ບໍ່ເຫັນພ້ອມໃນບາງຈຸດ. ພີ່ນ້ອງທີ່ຮັກ, ຖ້າບໍ່ໄດ້ເປັນການຜິດກົດໝາຍ ກົດລະບຽບຂອງບ້ານເມືອງເນຍ ເອົາເລີຍ, ຈະປະກາດໄປໃດກໍລຸຍໂລດເນາະ, ເອົາໄປຕາມການຊົງນຳຂອງພະວິນຍານບໍລິສຸດ. ແລະ ຜູ້ທີ່ບໍ່ປະກາດ ຜູ້ທີ່ບໍ່ເຮັດນັ້ນກໍມິດຢູ່ນະ, ຢ່າສູ່ໄປຂັດຂວາງ, ຢ່າສູ່ໄປເວົ້າໂຈມຕີຄົນອື່ນນະ ພີ່ນ້ອງທີ່ຮັກ. ເພາະເວລານີ້ນະ ມັນເປັນເວລາຍຸກສຸດທ້າຍແລ້ວ, ເວລາໃນບົນໂລກນີ້ມັນບໍ່ໄດ້ມີຫຼາຍ. ຮ້ອນຮົນເຖາະ ໃນການປະກາດ ໃນການຮັບໃຊ້. ໃຫ້ເຮົາອະທິຖານເພື່ອໄພ່ພົນປະຊາກອນຂອງພະເຈົ້າ, ອະທິຖານໃນທຸກໆເຫດການທີ່ເກີດຂຶ້ນ ໃຫ້ເປັນໂອກາດ ແລະ ເວລາແຫ່ງການປະກາດ ໃຫ້ມະນຸດໄດ້ຄືນດີກັບພະເຈົ້າຜູ້ຊົງສ້າງມະນຸດ, ໃຫ້ມີຄວາມຫວັງເນາະ ໃນສະຖານະການທີ່ມັນກຳລັງເຄັ່ງຕຶງ, ບໍ່ວ່າໃນດ້ານເສດຖະກິດ ໃນການໃຊ້ຊີວິດ ການຢູ່ການກິນ ມັນວຸ່ນວາຍ ມັນສັບສົນຫຼາຍຮູບແບບເນາະ. ຢາກເຊື້ອເຊີນພີ່ນ້ອງ ຜູ້ໃດວຸ່ນວາຍ ຜູ້ໃດທຸກໃຈ ເຊີນເຖາະ ມາເຊື່ອໃນພະເຢຊູ, ມາຢູ່ໃກ້ພະເຢຊູ, ມາວາງໃຈຕິດຕາມໃນພະອົງນະ, ພີ່ນ້ອງຈະໄດ້ຮັບການພັກຜ່ອນໃນຈິດໃຈ. ພະເຢຊູເວົ້າຢູ່ໃນມັດທາຍບົດທີ 11 ຂໍ້ 28 ບັນດາຜູ້ເຮັດການໜັກໜ່ວງ ແລະ ແບກພາລະໜັກ ຈົ່ງມາຫາເຮົາ ແລະ ເຮົາຈະໃຫ້ພວກທ່ານຮັບຄວາມເຊົາເມື່ອຍ. ຖ້າພີ່ນ້ອງວຸ່ນວາຍ, ຖ້າພີ່ນ້ອງຢ້ານ, ຖ້າພີ່ນ້ອງວິຕົກກັງວົນ, ຖ້າພີ່ນ້ອງບໍ່ມີທາງອອກ, ພະເຢຊູບອກວ່າພະອົງນີ້ເປັນທາງນັ້ນ. ຢູ່ໃນໂຢຮັນບົດທີ 14 ຂໍ້ 6 ພະອົງວ່າເຮົານີ້ແຫຼະເປັນທາງນັ້ນ, ເປັນຄວາມຈິງ ແລະ ເປັນຊີວິດ. ຢາກພົບກັບເສັ້ນທາງຄຳຕອບ, ຄຳຕອບຂອງຊີວິດ, ຄຳຕອບທີ່ມະນຸດກຳລັງສະແຫວງຫາ. ໄປນົບໄປກາບໄປໄຫວ້ອີ່ຫຍັງອຶກກະທຶກນອງ ຊອກຫາສັນຕິສຸກ, ຊອກຫາຄຳຕອບ, ຊອກຫາ ຄຳຕອບຂອງຊີວິດ. ຢາກທ້າທາຍພີ່ນ້ອງໃນວັນນີ້, ພີ່ນ້ອງຈະຢູ່ປະເທດໃດກໍຕາມ, ຢູ່ໃສກໍຕາມ, ພີ່ນ້ອງລາວໄທ, ຖ້າພີ່ນ້ອງຜູ້ໜຶ່ງເປັນຜູ້ທີ່ກຳລັງສັບສົນ, ທໍ້ໃຈ, ວຸ່ນວາຍ, ຫົວໃຈແຕກສະຫຼາຍ, ຍັງບໍ່ພົບກັບຄຳຕອບຂອງຊີວິດ, ເກີດມາບໍ່ເຄີຍພົບກັບສັນຕິສຸກ, ເກີດມາເປັນຊີວິດທີ່ອາພັບ, ເປັນຊີວິດທີ່ມີປອມດ້ອຍ, ຊີວິດທີ່ເຈັບປວດແລ້ວເຈັບປວດອີກ, ລົ້ມລະລາຍ, ຫົວໃຈແຕກສະຫຼາຍ, ຢ້ານກົວ, ທໍ້ໃຈ, ສິ້ນຫວັງ, ບໍ່ມີກຳລັງທີ່ຈະເດີນຕໍ່ສູ້ໄປ, ເລີ່ມຕົ້ນກັບພະເຢຊູເຖາະນະ ແລະ ພີ່ນ້ອງຈະເຫັນການອັດສະຈັນ, ເຫັນການປ່ຽນແປງໃນຊີວິດຂອງພີ່ນ້ອງໃນບົນໂລກນີ້ແຫຼະ. ບໍ່ທັນໄປຮອດສະຫວັນແລ້ວ, ການອັດສະຈັນມັນເກີດຂຶ້ນແລ້ວຢູ່ໃນບົນໂລກນີ້, ຄືການປ່ຽນແປງພາຍໃນຊີວິດ. ເຮົາຈະເຫັນການປ່ຽນແປງ, ສະຖານະການພາຍນອກອາດຈະບໍ່ປ່ຽນແປງ, ແຜ່ນດິນຍັງຈະໄຫວຢູ່, ສົກສົງຄາມຍັງຈະເກີດຂຶ້ນຢູ່, ການກັນດານອາຫານ ຫຼື ຄວາມວຸ່ນວາຍ, ຄວາມສັບສົນໃນສັງຄົມມັນຍັງຈະເກີດຂຶ້ນຢູ່, ໂລກລະບາດມັນຍັງຈະເກີດຂຶ້ນຢູ່ນະ, ແຕ່ເຮົາຈະມີຄວາມສະຫງົບສຸກພາຍໃນ. ນີ້ຄືການທຳງານຂອງພະວິນຍານບໍລິສຸດຂອງພະເຈົ້າ. ສະນັ້ນ ຢາກເຊື້ອເຊີນພີ່ນ້ອງໃນບົນໂລກນີ້ ທີ່ຍັງມີໂອກາດລົມຫາຍໃຈນະ, ແຕ່ວ່າຖ້າຜູ້ໃດຄິດວ່າ ໃນຄວາມເຊື່ອຖືໃນເສັ້ນທາງທີ່ເຮົາດຳເນີນມີສັນຕິສຸກແລ້ວ ຫຼືວ່າພົບຄຳຕອບແລ້ວ, ອັນນັ້ນກໍຂຶ້ນກັບການຕັດສິນໃຈຂອງພີ່ນ້ອງ. ແຕ່ວັນນີ້ຢາກມາໜູນໃຈ, ຢາກຈະເວົ້າຄວາມຈິງເນາະ, ເລື່ອງຂ່າວປະເສີດໃນທາງຂອງພະເຢຊູ. ບໍ່ວຸ່ນບໍ່ວາຍພີ່ນ້ອງ, ອັນນີ້ເວົ້າຄວາມເປັນຈິງ. ອັນນີ້ມັນເກີດຂຶ້ນ, ມັນເກີດຂຶ້ນເລີຍ. ຂ້ານ້ອຍນີ້ມັກພະຄຳຂອງພະເຈົ້າທີ່ບອກວ່າການຕາຍໄປໄດ້ກຳໄລເນາະ. ແນ່ນອນວັນໜຶ່ງເຮົາກໍຕ້ອງຈາກ, ຂ້ານ້ອຍກໍຕ້ອງຈາກໂລກນີ້ໄປ. ສະນັ້ນຂ້ານ້ອຍບໍ່ຢ້ານ, ເພາະວ່າເຮົາມີບ່ອນທີ່ຈະໄປໃຊ້ຊີວິດສູ່ນິລັນດອນ ຄືໃນອານາຈັກຂອງພະເຈົ້າເນາະ. ຈັ່ງຊັ້ນຢາກໃຫ້ກຳລັງໃຈພີ່ນ້ອງ ໂດຍສະເພາະກ່ຽວກັບມື້ນີ້ເຈາະຈົງເລື່ອງໝໍທຳນາຍທຳນວຍຂີ້ໂລກ ຫຼື ໝໍທຳນາຍ ຫຼື ຜູ້ເຜີຍພະວະຈະນະທຽມເທັດເນາະ ທີ່ມັນເກີດຂຶ້ນຢ່າງມາກມາຍ, ຄູສອນປອມ ແມ່ນຫຍັງອຶກກະທຶກນຶງນອງ ທີ່ບິດບຽນຄວາມຈິງແຫ່ງພະຄຳຂອງພະເຈົ້າ ແລ້ວກະຫຼອກລວງຄົນໃຫ້ຫຼົງໄປ ໃຫ້ເດີນອອກຈາກ ບໍ່ຢູ່ໃນຄວາມຈິງ. ເມື່ອຄົນບໍ່ຢູ່ໃນຄວາມຈິງໃນພະເຢຊູ ໃນພະວະຈະນະທຳຂອງພະເຈົ້ານະ ຈະມີໄຊຊະນະໄດ້ຈັ່ງໃດຢູ່ໃນບົນໂລກນີ້ນະ? ສະນັ້ນໃຜກໍແລ້ວແຕ່ທີ່ຍຶດຢູ່ໃນຄວາມຈິງ ທີ່ພະເຢຊູເປັນຄວາມຈິງ, ພະຄຳຊົງເປັນຄວາມຈິງ, ພີ່ນ້ອງມີໄຊຊະນະ 100% ໃນບົນໂລກນີ້ນະ. ກໍເໝືອນເວົ້າແຫຼະ ແມ່ນພາຍນອກນະ ເບິ່ງພາຍນອກອາດຈະເບິ່ງອ່ອນກຳລັງ ເວົ້າເຖິງຮ່າງກາຍນະ. ໂປໂລຍັງວ່າ ໂປໂລຍັງເວົ້າເອງນະ ໂປໂລ ເບິ່ງໂປໂລໜ້ອຍໜຶ່ງເນາະ ໂປໂລ ຫຼື ເປົາໂລ ພາສາລາວເພິ່ນວ່າໂປໂລ ພາສາໄທວ່າເປົາໂລ ເປົາໂລ. ເອົາ ເບິ່ງເດີ ພາຍນອກກັບພາຍໃນ. ອັນນີ້ຄືພາຍນອກ ໂປໂລເວົ້າຢູ່ໃນ 2 ໂກລິນໂທ ບົດທີ 4 ຂໍ້ 16 ເຫດສະນັ້ນເຮົາຈຶ່ງບໍ່ທໍ້ຖອຍ, ເຖິງວ່າແມ່ນກາຍພາຍນອກຂອງເຮົາກຳລັງຊຸໂຊມໄປ, ແຕ່ໃຈພາຍໃນກຳລັງສ້າງຂຶ້ນໃໝ່ທຸກວັນ. ເຫັນບໍ່? ພາຍນອກ ໂປໂລກໍເບິ່ງຄືພ່າຍແພ້, ເພາະຮ່າງກາຍຊຸໂຊມ. ຮ່າງກາຍຂອງໂປໂລກໍຖືກຂ້ຽນ, ຖືກຕີ, ຖືກຈັບເຂົ້າຄຸກ ອຶກກະທຶກນຶງນອງ. ບໍ່ໄດ້ໃຊ້ຊີວິດຫຼູຫຼາໂອ້ໂຖມຫຍັງມາກມາຍ, ເປັນພໍ່ຄ້າຂາຍຜ້າ ຂາເຕັນເນາະ, ທຳມະດາຊື່ ຫາເຊົ້າກິນຄ່ຳ. ແຕ່ໂປໂລນີ້ມີກຳລັງ ມີສັນຕິສຸກພາຍໃນ. ພາຍໃນຂອງໂປໂລຮັບການສ້າງຂຶ້ນໃໝ່, ແຕ່ພາຍນອກຊຸໂຊມ. ນີ້ແຫຼະ ບາງຄັ້ງພາຍນອກມັນອາດຈະບໍ່ມີການປ່ຽນແປງ. ເຮົາຂໍການປ່ຽນແປງ, ຂໍພະລັງ, ຂໍໄຊຊະນະ, ຮັບເອົາໄຊຊະນະ, ຮັບເອົາການປ່ຽນແປງ, ພະລັງອຳນາດທີ່ຂັບເຄື່ອນຢູ່ໃນພາຍໃນຂອງເຮົານີ້. ເອົາຕົງນີ້ກ່ອນນະ ພີ່ນ້ອງທີ່ຮັກ. ແລະ ເລື່ອງພາຍນອກນະ ປ່ອຍ, ບໍ່ຕ້ອງວິຕົກກັງວົນຫຼາຍ. ກໍຄືເອົາສັນຕິສຸກພາຍໃນກ່ອນ, ເອົາເສລີພາບ, ເອົາໄຊຊະນະພາຍໃນ. ໂຕນີ້ນີ້ຂ້ອຍມັກຫຼາຍ ເລື່ອງພາຍໃນເນາະ, ເພາະວ່າເລື່ອງພາຍນອກນີ້ມັນບໍ່ແນ່ນອນ. ພະຄຳພີໃນເອເຟໂຊ ເອເຟຊັສ ບົດທີ 1 ຂໍ້ຫຍັງ? ຂໍ້ 19 ບອກວ່າ ໃຫ້ຄຣິສຕຽນຢູ່ເມືອງເອເຟໂຊ ເອເຟຊັສ ຮູ້ວ່າ ຮູ້ເຖິງລິດອຳນາດອັນໃຫຍ່ເຫຼືອປະມານຂອງພະອົງ ມີຫຼາຍພຽງໃດສຳລັບຜູ້ເຊື່ອ. ເວົ້າເຖິງລິດອຳນາດ ພາວເວີຂອງພະເຈົ້າ ທີ່ຂັບເຄື່ອນຢູ່ໃນພາຍໃນມີຫຼາຍຂະໜາດໃດສຳລັບຜູ້ທີ່ເຊື່ອ. ຖ້າເຮົາເຊື່ອເນາະ ເຮົາເຊື່ອ ເຮົາກໍຈະປະສົບການ. ເຮົາເຊື່ອແບບໃດ ເຮົາໄດ້ແບບນັ້ນ. ຄວາມເຊື່ອນີ້ເປັນຜົນສະທ້ອນຕໍ່ການໃຊ້ຊີວິດຢູ່ໃນບົນໂລກນີ້. ຜູ້ໃດເຊື່ອແບບໃດ ຫວ່ານສິ່ງໃດໄດ້ແບບນັ້ນ. ກາລາເຕຍບົດທີ 6 ຂໍ້ 7 ຜູ້ໃດຫວ່ານສິ່ງໃດໄດ້ແບບນັ້ນນະ ເກັບກ່ຽວສິ່ງເຫຼົ່ານັ້ນ. ເຮົາເຊື່ອ ຖ້າເຮົາເຊື່ອໃນພະວະຈະນະທຳຂອງພະເຈົ້າ, ເຮົາເຊື່ອການທຳງານ, ການປ່ຽນແປງພາຍໃນ, ເຮົາເຊື່ອໃນເສລີພາບ, ເຮົາເຊື່ອໃນໄຊຊະນະ, ເຮົາເຊື່ອໃນລິດອຳນາດໃນພະນາມພະເຢຊູ, ລິດເດດຂອງພະວິນຍານບໍລິສຸດຂອງພະເຈົ້າ ທີ່ຂັບເຄື່ອນ, ທີ່ເຕີມເຕັມ, ທີ່ສຳຜັດໃນຊີວິດຂອງເຮົາ, ເຮົາກໍໄດ້ຮັບ. ຖ້າເຮົາບໍ່ເຊື່ອ, ເຮົາກໍຈືດໆຈາງໆ ລອຍໆແຫ້ງໆຢູ່ຊັ້ນແຫຼະ. ຫຼາຍຄົນກໍຈົ່ມ ເຊື່ອພະເຢຊູ ເຊື່ອພະເຈົ້າມາ 20 30 ປີ ໄດ້ເທົ່ານີ້ແຫຼະ. ເພາະວ່າເຈົ້າເຊື່ອແບບນັ້ນນະ. ໃນພະເຢຊູນະ ຍັງມີມາກມາຍທີ່ເຮົາຍັງບໍ່ໄດ້ຮູ້ ຍັງບໍ່ໄດ້ພົບ ບໍ່ໄດ້ເຫັນ. ໃນພະຄຳຂອງພະເຈົ້າໃນເຢເຣມຍາບົດທີ 33 ຂໍ້ 3 ວ່າ ພະເຈົ້າວ່າ ຈົ່ງຮ້ອງເຖີ ຮ້ອງຫາເຮົາ ແລ້ວເຮົາຈະຕອບ ແລ້ວເຮົາຈະສຳແດງສິ່ງທີ່ງຶດງໍ້ອັດສະຈັນໃຈຍັງມາກມາຍທີ່ເຈົ້າຍັງບໍ່ຮູ້ຈັກ. ໃນພະເຈົ້າ ໃນພະເຢຊູຄຣິດນະ ໃນອົງພະວິນຍານ ໃນພະບິດານະ ມີມາກມາຍ. ສະນັ້ນຢ່າຢຸດໃນການສະແຫວງຫາພະອົງນະ. ເຮົາບໍ່ສາມາດຢັບຢັ້ງ ຢຸດຢັ້ງໃນສະຖານະການເສດຖະກິດບ້ານເມືອງ ຄວາມວຸ່ນວາຍ ສິ່ງເຫຼົ່ານີ້ມັນເກີດຂຶ້ນ ເພາະມັນຈຳເປັນຕ້ອງເກີດຂຶ້ນ ເພາະພະຄຳພີວ່າສິ່ງເຫຼົ່ານີ້ມັນຈຳເປັນຕ້ອງເກີດຂຶ້ນ. ບໍ່ວ່າຈະເປັນຫຍັງ ສົງຄາມ, ບໍ່ວ່າຈະເປັນການດານອາຫານ, ບໍ່ວ່າຈະເປັນໂລກລະບາດ ຫຼື ແຜ່ນດິນໄຫວ, ສິ່ງເຫຼົ່ານີ້ມັນຕ້ອງເກີດຂຶ້ນ. ໝໍທຳນາຍປອມ, ໝໍທຳນາຍຂີ້ໂລກ ຫຼື ພະຄຣິດປອມ, ສິ່ງເຫຼົ່ານີ້ມັນຈຳເປັນຕ້ອງເກີດຂຶ້ນນະ. ຈັ່ງຊັ້ນ ເມື່ອສິ່ງເຫຼົ່ານີ້ເກີດຂຶ້ນ, ສຳລັບຜູ້ທີ່ຍຶດໝັ້ນໃນພະຄຳຂອງພະເຈົ້າ, ໃຫ້ເຮົາຮ້ອງຮາເລລູຍາ ສັນລະເສີນພະເຈົ້າ, ເພາະຄຳທຳນາຍ ຫຼື ການເຜີຍພະວະຈະນະກ່ຽວກັບອະນາຄົດນັ້ນ ມັນເກີດເປັນຈິງແລ້ວຜ່ານພະຄຳຂອງພະເຈົ້າ ແລະ ຢູ່ໃນຍຸກຂອງພວກເຮົາ. ແລະ ໃນຈຸດນີ້ແຫຼະເປັນໝາຍສຳຄັນອີກຢ່າງໜຶ່ງວ່າ ວັນເວລາທີ່ພະເຢຊູຈະໃກ້ຫຍັບເຂົ້າມານີ້ ໃກ້ເຂົ້າມາແລ້ວ. ໃຫ້ເຮົາຈົດຈ່ອ, ໃຫ້ເຮົາຕັ້ງໝັ້ນຕໍ່ໄປນະ. ຢ່າເພີ້ເຈີ້, ຢ່າຫວັ່ນໄຫວ, ຢ່າໄປສຸ່ມສີ່ສຸ່ມຫ້າກັບເລື່ອງຂອງໂລກມາກມາຍຫຼາຍ. ຖ້າຜູ້ໃດຟັງຂ່າວ, ຕິດຕາມຂ່າວບໍ່ເປັນ, ຢ່າໄປຟັງນະ. ດຽວເສຍສະໝອງນະ, ຖືກຜີຫຼອກນະ. ຫຼາຍຄົນນີ້ຖືກຜີຫຼອກໃນສະໝອງ. ໄປຟັງອັນນັ້ນເພີ້ເຈີ້, ໄປຟັງອັນນີ້ກໍຕົກໃຈ, ໄປຟັງອັນນີ້ກໍຕົກຕະລຶງຢ້ານກົວ. ເພາະບໍ່ມີພະຄຳຂອງພະເຈົ້າຫຼໍ່ລ້ຽງ, ບໍ່ມີການສອນ, ບໍ່ມີການເຕືອນສະຕິຈາກພະວິນຍານບໍລິສຸດ, ແລ້ວກໍໃຈກໍມີແຕ່ຢ້ານກົວ, ສັບສົນ, ວຸ່ນວາຍນະ. ຈັ່ງຊັ້ນນະ ເຕືອນສະຕິກັນແລະກັນໃຫ້ຍຶດໝັ້ນໃນຄວາມຈິງ, ໃນພະວະຈະນະທຳຂອງພະເຈົ້າ. ຢ່າໃຫ້ຊາຕານ ແລະ ວິນຍານຊົ່ວຫຼອກລວງເຮົາ ແລະ ລະມັດລະວັງໃນການທຳນາຍທີ່ມັນແປກປອມ, ທີ່ມັນທຽມເທັດຢູ່ໃນຍຸກສຸດທ້າຍ. ມັນເປັນອອກມາທາງໂຊຊຽວມີເດຍນີ້, ທາງຢູທູບ, ທາງອີ່ຫຍັງນີ້, ໂອ້ຍ ເຕັມໄປໝົດ. ເປັນຫ່ວງພີ່ນ້ອງຟັງໃຫ້ເປັນເນາະ. ຊັ້ນຂໍການປົກປ້ອງທີ່ມາຈາກພະເຈົ້າ ເພື່ອທຸກຄົນຈະບໍ່ຖືກຜີຫຼອກ. ໃນສະໄໝທີ່ຍັງບໍ່ເຊື່ອພະເຢຊູ ເຂົາເອີ້ນວ່າຜີຫຼອກ. ອັນນີ້ມັນຜີຫຼອກແທ້ໆນະ, ມັນຫຼອກໃນສະໝອງ, ຫຼອກໃຫ້ເຮົາປັ່ນປ່ວນ, ໃຫ້ເຮົາຫຼົງໄຫຼ, ເຮົາຢ້ານກົວ. ແຕ່ຄົນທີ່ຢູ່ໃນຄວາມຈິງ, ໃນພະເຢຊູຄຣິດ, ໃນພະຄຳຂອງພະເຈົ້າ, ໃນພະວິນຍານ ຈະບໍ່ຖືກຜີຫຼອກ ແລະ ກໍຈະບໍ່ຢ້ານ. ເອເມນ. ແຕ່ເຮົາຈະຢູ່ໃນເສລີພາບໃນພະວິນຍານ, ເຮົາຈະຢູ່ໃນໄຊຊະນະ ແລະ ເຮົາກໍຈະຮັບໃຊ້ປະກາດຂ່າວປະເສີດເລື່ອງອານາຈັກຂອງພະເຈົ້າ, ເຜີຍແຜ່ຄວາມຈິງ, ຄວາມລອດພົ້ນໃຫ້ແກ່ມວນມະນຸດໃນບົນໂລກນີ້ຕໍ່ໄປ. ເອເມນເນາະ. ເອົາ ຂອບຄຸນພະເຢຊູ. ສະນັ້ນ ເຕືອນອີກຄັ້ງ, ຢ້ຳອີກຄັ້ງ, ລະມັດລະວັງຜູ້ເຜີຍພະວະຈະນະປອມ ຫຼື ຜູ້ປະກາດພະທຳ ຫຼື ຜູ້ທຳນາຍປອມ ທຽມເທັດອັນໃດກໍແລ້ວແຕ່ ທີ່ບໍ່ໄດ້ມາຈາກພະວິນຍານ, ທີ່ບໍ່ໄດ້ມາຈາກພະເຢຊູ, ທີ່ບໍ່ຕົງກັບພະຄຳຂອງພະເຈົ້າ, ຢ່າເອົາ, ປິດປະຕູເນາະ, ບໍ່ໃສ່ໃຈ, ມຸ່ງຕົງໄປກັບພະເຢຊູ ຜູ້ຈະສະເດັດມາໄວໆນີ້ ແລະ ຈະນຳລາງວັນມາໃຫ້ທຸກຄົນທີ່ສັດຊື່, ທຸກຄົນທີ່ບໍ່ປະບໍ່ຖິ້ມພະອົງເນາະ ແລະ ກໍຈະໄດ້ຮັບລາງວັນນັ້ນໄປພ້ອມໆກັນ. ຂໍພະເຢຊູຄຣິດເຈົ້າເສີມກຳລັງ ແລະ ອວຍພອນພີ່ນ້ອງທຸກຄົນຕໍ່ໄປເນາະ. ວັນນີ້ກໍຈະຈົບຢູ່ໃນຕົງນີ້ ແລ້ວກໍວັນໜ້າມີໂອກາດ ຈະມາເວົ້າ ມັນມີຫຼາຍຈຸດ ມັນມີຫຼາຍຈຸດຢາກແບ່ງປັນເນາະ. ຊັ້ນຂໍພະເຈົ້າຊົງປົກປ້ອງ ຊົງນຳທຸກຄົນເນາະ ແລ້ວກໍຈະອະທິຖານ ໂດຍສະເພາະພີ່ນ້ອງທາງໄທ ທາງພະມ້າເນາະ ທີ່ກຳລັງປະເຊີນກັບໄພວິບັດ ບໍ່ແມ່ນ ໄພທຳມະຊາດ ເລື່ອງກ່ຽວກັບເລື່ອງແຜ່ນດິນໄຫວເນາະ. ອະທິຖານນຳກັນ ແລະ ການຂໍພະເຈົ້າປົກປ້ອງທຸກຄົນເນາະ. ພະລາຊະບິດາເຈົ້າ ລູກຂອບຄຸນພະເຢຊູສຳລັບຖ້ອຍຄຳຂອງພະອົງ ໄດ້ໜູນຊູຈິດໃຈຊຶ່ງກັນແລະກັນ ໃຫ້ພວກລູກມີສະຕິລະວັງຕົວ ເພື່ອຈະບໍ່ຫຼົງໄຫຼໃນການຍົວະເຍົ້າ ໃນການຫຼອກລວງຂອງວິນຍານຊົ່ວຜີຮ້າຍ ຜ່ານຜູ້ເຜີຍພະວະຈະນະທຽມເທັດ ຫຼື ຜູ້ປະກາດທຽມເທັດ ທີ່ມັນແອບແຝງເຂົ້າມາໃນຫຼາຍຮູບແບບໃນບົນໂລກນີ້ ຜ່ານໂຊຊຽວມີເດຍທຸກສິ່ງຢ່າງ. ລູກອະທິຖານຂໍການຊົງຊຳລະດ້ວຍເລືອດຂອງພະເຢຊູປົກຄຸມໄພ່ພົນປະຊາກອນຂອງພະເຈົ້າໃຫ້ຫຼຸດພົ້ນຈາກວິນຍານການຫຼອກລວງ, ການເສແສຮ້ງປັ້ນແຕ່ງທຸກສິ່ງຢ່າງ, ການໜ້າຫວ້າຍຫຼັງຫຼອກ, ວິນຍານທຽມເທັດທຸກສິ່ງຢ່າງ ມັນບໍ່ມີອິດທິພົນ, ມັນບໍ່ມີອຳນາດເໜືອໄພ່ພົນປະຊາກອນ. ເຮົາຜູກມັດ, ເຮົາທັບມ້າງກິດຈະການງານຂອງຊາຕານ, ວິນຍານຊົ່ວທີ່ມັນຫຼອກລວງຄົນໃນບົນໂລກນີ້, ວິນຍານລັກຂ້າທຳລາຍ. ເຮົາປະກາດທຳສົງຄາມນຳກັບວິນຍານຊົ່ວເຫຼົ່ານີ້ ດ້ວຍສິດທິອຳນາດ, ດ້ວຍນາມຊົງລິດຂອງພະເຢຊູ ແລະ ເຮົາປະກາດໄຊຊະນະເໜືອໄພ່ພົນປະຊາກອນຂອງພະເຈົ້າ ຢູ່ແຫ່ງຫົນໃດກໍແລ້ວແຕ່. ຂໍການປົກຄຸມ, ຂໍການປົກປ້ອງ, ຂໍການຊ່ອຍຊູ ບໍ່ວ່າພີ່ນ້ອງຢູ່ລາວ, ໄທ, ພະມ້າ ຫຼື ເມກາ, ຢູໂຣບ, ຢູ່ປະເທດໃດກໍແລ້ວແຕ່, ຄົນຂອງພະເຈົ້າ, ຂໍພະວິນຍານບໍລິສຸດຂອງພະເຈົ້າໂຜດປະເລົາປະໂລມ, ໃຫ້ຄວາມຫວັງ, ໃຫ້ຊ່ອຍຊູພີ່ນ້ອງເຫຼົ່ານີ້ທີ່ກຳລັງຕົກຢູ່ໃນໄພວິບັດ ຫຼື ບັນຫາ, ໂດຍສະເພາະໃນກຳລັງປະເຊີນໃນການແຜ່ນດິນໄຫວ, ໃນການກໍ່ສ້າງຊີວິດ ຫຼື ສ້າງສັງຄົມຂຶ້ນມາໃໝ່, ຄອບຄົວຂຶ້ນມາໃໝ່, ໂດຍສະເພາະພີ່ນ້ອງ ຫຼື ໂດຍສະເພາະມັນຫຼາຍຄົນທີ່ຢູ່ທາງປະເທດພະມ້າ. ພະບິດາເຈົ້າ, ຂໍພະເຈົ້າຊົງໃຊ້ຄົນຂອງພະເຈົ້າ ເປັນກະບອກສຽງ, ເປັນຕົວແທນຂອງພະອົງເຂົ້າໄປໃນພະມ້າ ແລະ ໂດຍສະເພາະບໍ່ວ່າໃນເຫດການຢູ່ທາງກຸງເທບ, ໃນປະເທດໄທ, ປະເທດລາວ, ປະເທດເມກາ, ປະເທດທາງຢູໂຣບ, ທຸກບ່ອນທຸກທີ່ ໃຫ້ຄວາມຈິງ, ໃຫ້ຂ່າວປະເສີດ ເລື່ອງອານາຈັກຂອງພະອົງ, ເລື່ອງຄວາມລອດພົ້ນ, ໃຫ້ເປັນຄວາມຫວັງ, ໃຫ້ທຸກຄົນໄດ້ມາເຖິງຄວາມຫວັງໃນຂ່າວປະເສີດນີ້, ໃນອົງພະເຢຊູຄຣິດນີ້. ຂໍການທຳງານຂອງພະວິນຍານບໍລິສຸດທຳງານຕໍ່ໆໄປ, ເລົ້າໂລມ, ປະເລົາປະໂລມຈິດໃຈ. ຫຼາຍຄົນທີ່ໄດ້ສູນເສຍຄົນທີ່ຮັກ ຫຼື ສູນເສຍໃນໜ້າທີ່ການງານ, ການທຳມາຫາກິນ. ຂໍພະເຈົ້າປະເລົາປະໂລມ ແລະ ນຳຟື້ນຟູແນວຄິດຈິດໃຈ ແລະ ຄວາມຫວັງຂຶ້ນມາໃໝ່. ບໍ່ວ່າພີ່ນ້ອງຈະຢູ່ໃນຈຸດໃດກໍແລ້ວແຕ່, ລູກຂໍມອບພີ່ນ້ອງເຫຼົ່ານີ້, ເຖິງວ່າລູກບໍ່ໄດ້ຮູ້ພີ່ນ້ອງເຫຼົ່ານີ້, ແຕ່ລູກອ້ອນວອນເພື່ອມະນຸດຊາວໂລກໃນບົນໂລກນີ້, ເພື່ອຈະໄດ້ກັບຄືນມາຄືນດີກັບພະອົງ, ເພື່ອຈະໄດ້ຮູ້ ແລະ ຍອມຕໍ່ພະເຢຊູຊົງເປັນພະຜູ້ເປັນເຈົ້າພຽງອົງດຽວ, ເປັນຜູ້ດຽວໃນບົນໂລກແຫ່ງນີ້. ລູກຂອບຄຸນພະເຢຊູ, ລູກຈຶ່ງກາບທູນອະທິຖານໃນພະລາຊະນາມຊົງລິດຂອງພະເຢຊູຄຣິດເຈົ້າ. ອາແມນ, ອາແມນ, ອາແມນ. ໂອ້ ເອແມນເນາະ. ໂອເຄ, ເອົາ, ຂອບຄຸນພະເຢຊູ. ຂໍພະເຢຊູໄດ້ຮັບກຽດເນາະ ພຽງຜູ້ດຽວ ແລະ ມີໂອກາດເຮົາກະໄດ້ທັກທາຍ ໄດ້ມາເຂົ້າມາໜູນໃຈກັນໃນຄລິບໜ້າເນາະ. ຂໍພະເຈົ້າພະເຢຊູຄຣິດອວຍພອນພິທັກຮັກສາພີ່ນ້ອງທຸກຄົນ, ຮັກທຸກຄົນເນາະ, ອະທິຖານເພື່ອເຊິ່ງກັນແລະກັນ. ບາຍບາຍ, ພົບກັນໃໝ່ໃນຄລິບໜ້າເນາະ. ບາຍບາຍ. ເອແມນ, ເອແມນ.